အားလုံးပဲမင်္ဂလာပါရှင်အခုဒီပုံလေးကိုသင်ပေးပါမယ်เนาะအဲ့ဒီပုံကိုစပြီးတော့သင်မယ်ဆိုရင်ဘာတွေတိုင်းဖို့လိုလဲဆိုတော့ကောက်ရဲ့ရင်ရဲ့ခါရဲ့တင်ရဲ့ခါအရှိရဲ့ရင်ကွာရင်ရင်ကြရဲ့လက်ရှိရဲ့လဝရဲ့ရင်ကျဲရဲ့ကြောကျဲရဲ့เนาะအဲ့ဒါတွေတိုင်းဖို့လိုပါတယ်ဈိုင်းကကြတော့အရှိမပြောခဲ့တဲ့အတိုင်းပဲမူရင်းရင်39အောက်ဆိုရင်ရင်ဖြေတဲ့ကနှစ်နှုတ်မယ်မူရင်းရင်39အထက်ဆိုရင်ရင်ဖြေတဲ့ကနှစ်ခွဲနှုတ်ပါမယ်เนาะအဲ့ဒါဆိုရင်ဒီမှာအခုတွတ်ထားတဲ့ပုံသေးနည်းတွေရှိပါပြီအဲ့ဒါဆိုရင်ပတ်တန်ဆပြီးတော့ဆွဲတော့မယ်เนาะပတ်တန်ဆပြီးတော့ဆွဲမယ်ဆိုရင်အရှိကိုအရင်ဆုံးဆွဲပါမယ်အရှိကအခု19လက်မဖြစ်တဲ့အတွက်အရှိတန်ဖိုး19လက်မကိုဆွဲပါမယ်ဒီပေဒံက18လက်မရှိတယ်နောက်ထပ်2လက်မထပ်ပေါင်းမယ်ဆိုရင်အရှိ19လက်မပြည့်သွားပြီအဲ့ဒါဆိုရင်ဒီမှာအရှိညီညာချင်း19လက်မဟုတ်ပြီအရှိ19လက်မပြည့်သွားပြီဆိုရင်အဲ့ဒီအရှိရဲ့အပွားနေပြီးတော့ပခုံးမြင့်ကိုဆွဲပါမယ်ပခုံးမြင့်ကဘလောက်တုံး9တသမ4ဖြစ်တဲ့အတွက်ပခုံးမြင့်တန်ဖိုး9တသမ4ကိုဆွဲပါမယ်ဒါကကြတော့ပခုံး9တသမ4ကဲအဲ့ဒါပြီးသွားပြီဆိုရင်ဘာလို့မုံဆိုတော့ပခုံးမြင့်ပေါ်မှာလဲပင်ပေးကျဲ3လမ်းမှာအောက်ကိုတစ်ခွဲစင်အထဲတဲကို2ခွဲဝင်ပါမယ်မူလဟိုဟာလဲပင်ပေါ့နော်ตองละมาเอาโกติคว้าสิอะเทเรโกนละมาคว้าဝင်มาแม้ဝင်ပြီးွားပြီးဆိုရင်ဒီခုเลเวนเป้တယ်ตองละมาเนี่ยဒီနှလမခွဲနေကိုလှမ်းပြီးတော့ဆက်လိုက်မယ်ပြီးသွားပြီးဆိုရင်သူကဒီလိုကြီးထောင်ချွန်ချွန်ကြီးဖြစ်နေဆိုရင်กว่าဒီလိုလေးလက်လေးနဲ့ပြပြလေးဝါးပြလိုက်မယ်အဲ့ဒါပြီးသွားပြီးဆိုရင်ပခုံးဆွန်းကနေပြီးတော့အောက်ကို6စိတ်ဆင်းပါမယ်ဟုတ်ပြီနော်ပခုံး9တသမ4ဆုံးတဲ့စီကနေပြီးတော့အဆုံးကနေပြီးတော့အောက်ကို6စိတ်ဆင်းမယ်ပြီးရင်လဲပင်ပေးကျ3လက်မနဲ့လမ်းပြီးတော့ဆက်မယ်ကဲအဲ့ဒါပြီးသွားပြီဆိုရင်ဒီမှာအခုရှိတဲ့အရှိကို3မုံပုံမယ်ပုံပြီးွားပြီဆိုရင်အပေါ်ဆုံးပုံကနေပြီးတော့ရင်အမှတ်ကိုခဏမှတ်ပါမယ်ရင်မြင့်မှတ်ထောင်မှာဖြစ်တဲ့အတွက်ရင်အမှတ်ကိုခဏလောက်မှတ်မယ်နှစ်ခါလောက်မှတ်ပါမယ်ရင်မြင့်မှတ်ထောင်တဲ့ချိန်ကျရင်ရင်မြင့်ရိုက်မှာဆိုလို့နှစ်ခါလောက်မှတ်မယ်ပြီးသွားပြီဆိုရင်အဲ့ဒီရင်အမှတ်ကိုမှတ်ထားတဲ့မြင့်နှစ်ဆက်ကိုထည့်ပြီးတော့ရင်မြင့်မှတ်တစ်ချောင်းထောင်လိုက်ပါမယ်ဟုတ်ပြီเนาะရင်မြင့်မှတ်တစ်ချောင်းထောင်ပြီးွားပြီဆိုရင်မလုံးမလုံးဆိုတော့ဂျိုင်းမြင့်ဆွဲမယ်ဂျိုင်းမြင့်ဆွဲပါမယ်ဂျိုင်းတံပိုးကကြတော့အခုဘလောက်ရှိတုံးဆိုတော့သူကမူရင်းရင်က39အောက်မှာဖြစ်တဲ့အတွက်ကိုမူရင်းရင်ဖြေတဲ့ကနှစ်နှုတ်ထားတာဖြစ်တဲ့အတွက်9.4တရားနှစ်နှုတ်ထားတယ်ရတဲ့အဖြေက9.4တရားနှစ်နှုတ်ထားတော့9.4ရတယ်အဲ့ဒါဆိုရင်ဂျိုင်းတံပိုး9.4ကိုဒီခု6စိတ်ရနေပြီးတော့ဒီခု6စိတ်ဆင်းထားတဲ့အမှတ်ကနေပြီးတော့ဒီဘက်ဟိုပြင်းမြတ်ထောင်ထားတဲ့မြင်းပေါ်ကိုထိပြီးတော့9.4ရအောင်မှတ်ပြီးတော့မြင်းတစ်ချောင်းဆွဲလိုက်မယ်ပြီးသွားပြီဆိုရင်သူ့ကိုအဲ့ဒီမြင်းကိုသုံးပုံပုံမယ်သုံးပုံပုံပြီးွားပြီဆိုရင်အောက်ဆုံးအပုံအောက်ဆုံးပုံလို့လည်းပြောလို့ရတယ်ဂျိုင်းဆုံးနဲ့အမှတ်လို့လည်းပြောလို့ရတယ်အဲ့ကနေပြီးတော့ရင်းမြင်းဆွဲမယ်ပြီးွားပြီဆိုရင်ဒီဒုတိယပုံကနေပြီးတော့ကြောကျဲမြင်းဆွဲမယ်ဒါကဘာရောရင်းညီမြချင်း9တသမ4ဒါကဘာရောကြောကျဲကဲကြောကျဲမြင်းဆွဲပြီးွားပြီဆိုတော့ကြောကျဲတံမိုးထည့်မယ်ကြောကျဲတံမိုးက9.4ဖြစ်တဲ့အတွက်ကြောကျဲတံမိုး9.4ကိုထည့်လိုက်မယ်ပြီးသွားပြီဆိုရင်အခုမှ6စိတ်ဆင်းထားတဲ့အမှတ်နဲ့ဒီခု9.4ကြောကျဲအမှတ်နဲ့ကိုဆက်မယ်ဘယ်ထိဆက်မလို့ရင်းမြင်းထိဆက်ပြီးတော့ဆွဲချလိုက်မယ်အဲ့ဒါပြီးသွားပြီဆိုရင်ဘာလို့မလို့ဆိုတော့ဒီကနေပြီးတော့ဂျားတဲ့ကိုတလက်မှဝင်ပါမယ်ဝင်ပြီးွားပြီဆိုရင်ဒီအမှတ်ရဲ့ဒီအမှတ်ရဲ့ဒီအမှတ်ရဲ့3ခုကိုပိတ်ကွင်းလေးနဲ့ဝိုက်ပေးလိုက်ပါမယ်ဟုတ်ပြီအဲ့ဒါပြီးသွားပြီဆိုရင်အခုပါလုံးမုံဆိုတော့ခါအကြကိုမှတ်မယ်ခါအကြကကြတော့ဒီမှာအခုဒါရင်မြင်းရပါတော့ရင်မြင်းရနေပြီးတော့အောက်ကို9လက်မှခါအကြကိုဆင်းပါမယ်ဒါကကြတော့ခါအကြ9လက်မှဆင်းပါမယ်ပြီးသွားပြီဆိုရင်အဲ့ဒီခါအကြနေပြီးတော့ခါမြင်းကိုဆွဲပါမယ်ပြီးသွားပြီဆိုရင်ခါတံပိုးကိုထည့်လိုက်ပါမယ်ခါတံပိုးက10လက်မှဆိုတော့10လက်မှကိုထည့်လိုက်မယ်ခါညီမြချင်းရှစ်လက်မပြီးသွားပြီဆိုရင်အဲ့ဒီခါတက်မိုးရှစ်လက်မနဲ့ဒီခုရင်내ကိုလှမ်းပြီးတော့ဆက်မယ်ဟုတ်ပြီအဲ့ဒါပြီးသွားပြီဆိုရင်ဘာလုံးလုံးဆိုတော့ဒီမှာအရှိဆုံးတဲ့နေရာနေပြီးတော့တင်မြင်ဆွဲမယ်တင်ကလည်းအခု
ชิลามาเวสรอเต็นชิลามาโอเต็มยินชิลามาโอสวยไลเดเต็นยี่มาจินชิลามาบาลุเต็มยินชิลามาโอสวยเต็มยินเนี่ยคามินเนี่ยมากว่าอะไรสรอเชมาเลยขนาดขนาดเยอะแค่ไหนเนาะเต็นเนี่ยคาเนี่ยไต่หาเนี่ยกว่าวิยาอ๋อสอรี่เชเนี่ยเชียจะรอค่าแท็กกูและนรงตรงลงเราไปปูวิโรเชียมุลุค่าเนี่ยเต็มมากกว่าขัดตูขัดตูนี่ท่าเนี่ยเต็มมากกว่าเราพี่เดอตัวอะไรจะเอามุลุตัวว่าตัวไรเดชิมาดูดูพี่เนี่ยเนาะดูดูพี่เนี่ยอะไรส่วนใหญ่กูพาเราว่ามุลุสุดที่กูเชียส่งเนี่ยเนี่ยเนี่ยว่าว่าสุดที่เต็มส่งเนี่ยเนี่ยเนี่ยวิโรอาโปว์ชาวสิแต่บาเมแต่พี่ว่าวิส่วนใหญ่อันนี้ชาวสิอันมาเย่ที่กูค่าอันมาเย่โอ้แล้ววิโรสไลเมพี่ว่าวิส่วนใหญ่ที่มาคู่เต็มเย่เอาไปเนาะที่เต็มเย่โอ้ตัววัดมาวิโรวันไลเมว่าพี่ว่าวิส่วนใหญ่อันนี้มาทาร์เรตตัววัดมาเย่ที่กูชาวไซต์ทาร์เรตมาเย่โอ้แล้ววิโรวันไลเมแกไอ้เราพี่ว่าวิส่วนใหญ่กูพาเราว่ามันสุดชิงถ้าสวยไหมชิงว่าแต่มุ่งตรงต่อมาเด็กกูเต็มมาไหมพี่ตาพี่ส่วนยังข้ามาจะข้ามไหมพี่ตาพี่ส่วนยังเชียร์ในวิโอเอาโก้เชียร์ในวิโอเอาโก้แต่ละมาเซมิโอจะข้ามไหมฮอบบี้อะไรพี่ตาพี่ส่วนยังอะไรมีอะไรมาตรงกูกูสับพี่รอสวยไลไหมพี่ตาพี่ส่วนยังข้ากันในวิโอจะพักกูเลเซซีทว่าไหมแต่ยังในวิโอจะพักกูตรงเซซีทว่าไหมบาลูตรงเซซีทว่าได้เลยสอเชียร์มาเลยขนาดขนาดเปียร์เลยเนาะแต่เนี่ยข้าเนี่ยเชียร์แต่วิโอมากกว่าบุอะไรจะเอามั้งล่ะว่าต้องใส่ก็ sorry ลีใส่ว่าต้องใส่ถอดอ่ะเนาะเต็นยังอ่ะถ้าแกลูกขัดเต็นขัดเต็นปองมันขัดเต็นลีส่วนยังน่าใส่ถอดไหมขัดเชียส่วนยังถ้าใส่เบ้ถอดไปไหมเนาะอะไรส่วนยังคุณดีมาถ้าเลี้ยวลาบิโอสไลบีถ้าก้าชิมาตะลามาเซฮอบบี้เนาะฮอบบี้อะไรส่วนยังคุณบาลงลงสุดอ่ะทีมาคุณดีอันนี้ดีอ่ะถ้าก้าชิงกว่าตั้มบุต้องจะตั้มมาเด็กเกออะไรส่วนใหญ่มูลาปะเดนเอาเชลีปีตัวบีฮอบบี้มูลาปะเดนเอาเชลีปีตัวบีสุดอ่ะคุณเชจังอุสวยบุตัวยันเท่าไรดอมเออะคุณตัวก้าลับพังลับพังพี่เด็กด้วยกูพาลูกอ่ะมึงสุดอ่ะยันเท่าเขียวเปลี่ยนใจเสียเปลี่ยนทางกันเลยไหมเนาะลับพังจ้ารอพาลงห้องสอดเทเรโก้ชอบใส่ตัวมะฮอลเลยใส่ลาวเวลาไหมเวมีว่าวิส่วนยิ่งเจ้าอันนั้นแหละมีรอสแม่โอ้ sorry จ้าเจ้าอันนั้นแหละมีรอสแม่พี่ตาวิส่วนยิ่งที่มาซาเท่าไรไหมขอบีเนาะถ้ากะว่าโอ้ละพาวมุลุละพาวละพาวมุลุเปลี่ยนทางเลยละประคองเบี้ยวสูบไปไหมประคองเบี้ยวกูตู้มาเปลี่ยนเบี้ยวมาสวยได้บุเนี่ยบีรอมาเชจันสวยบีรอมาเชจันเปลี่ยนบีรอมาเชจันโอ้ไอประคองเบี้ยวดีไปเลยสวยบีรอมาน้ำชาสวยไหมเนาะอะไรสวยยิ่งดีได้เลยเนี่ยทำไรไหมดีชาใส่กูสาไรไหมเข้าไปเนาะอะไรสวยยิ่งดีมาดีเลยไม่รู้เนี่ยไหมนี่ประคองหูเนี่ยแม่ดูว่าแล้วพร้อมที่จะตัวกูถึงมาเขาใส่สาระเลยเนี่ยรู้เนี่ยแม่ดูว่าวิเศษข้าวเนี่ยแม่นี่เต้าหูเนี่ยแม给好比，起码父母俩能吃不长的也多比。阿拉说耶，吃长不长说没，吃长不长说的成年人，帮忙表他的阿呆没，面交的交说比较面交的交呢，有缘有没有说的三月哪里那边有钱有路表的呢？阿库三月哪里那边有嘛偏的多过，那边太里呢三月哪里呢有个他来没，替他来没，起码阿库的卡。ไปบ่เนาะที่เต็นเนี่ยเต็นเนี่ยเอาจ้ารอแต่ละมาความแม่ไปซะไอ้อาจารย์โอ้ดาวเช้าตัดเทดาวเช้าตัดเทวันที่สวยไรไหมฮอบบี้สวยพี่ว่าพี่สวยพาเราหรอที่มาคู่ข้าหนีไปอ๋อsorry ข้าเราก็หนีไปอ๋ออาโก้เลี้ยงใจชิมไหมที่ประเดี๋ยวใช้ก็หนีไปอ๋ออาโก้เลี้ยงใจชิมไหมฮอบบี้ข้ามาโก้มาแม่จริงเจ้ามากูมาแม่เราไปยังประตูเพลย์ไลท์ดอมแม่เพลย์วิวาวิสุยบาลอมร้องข้ามิวสวยแม่จริงเจ้ามิวสวยแม่
เตี้ยโอ้ไปกุยลีเนี่ยวายไปเมย์ฮอบบี้อะไรพี่ดาวพี่ชวนทีมาคู่ว่าเขาว่าเนี่ยเดี๋ยวเอาตัวเลเซ่เซ่เมย์ฮอบบี้เนาะอะไรชวนพี่ดาวพี่ชวนยินเจตันบูเทมเนาะยินเจตันบูเทมเอยินเจตันบูเทมเอยินเจตันบูว่าชาวละมาส่วนชาวละมาเอาเทไลเดพี่ดาวพี่ชวนทีมาเลเซ่เซนฮาร์เอ็มแมนเนชาวละมาเนี่ยอุลันซาเดพี่ไปกวนเออ sorry ละลิ้นเนี่ยปีปีนี้ไหวไหมไหวไหมไปที่ไหวมั้งยิ่งไหวใช้ไม่ส่งเห็นแต่ละมาดูเราที่ไหนไหวไหมเออเราพี่ตัวพี่ส่วนยิ่งพาลงมั้งเท้าเสื้อไหมเท้ากะข้าในวิโรยิ่งว่าดามุตงตุตมาติโกมันไหมเตียนในวิโรยิ่งว่าดามุตงตุตมาติโกมันไหมพี่ตัวพี่ส่วนยิ่งที่ยิ่งว่าปะคงที่กันในวิโรเอาโก้ยิ่งจะดามุเสลมาอุมันไหมก็เตียนในที่กว่าวิโรยิ่งยิ่งว่าดามุพี่ยังไหมตรงเด็ดมาเด็ดหอมีอ่ะส่วนยังอันนี้อันมาตรงสักกูแล้วมีอ่ะเด็กขาเรศลายไหมพี่ก้าวพี่ส่วนยังน้ำชามาเราเคยได้ไหมข้าก้าลิซี่สีทว่าไหมเต็งก้าตรงสีสีทว่าไหมพี่ยังตุลุตรงกูกูแล้วมีอ่ะสลายบ้างไหมโอเคอะไรส่วนยังคุณมาท้าวก้าเซบิวาบีท้าวเซบิวาบีสระปะคงเบียวตัวกูซาบิโอเล่าไหมคุณมาปะคงเบียวกูซาบิโอเล่าไหมปะคงเบียวกูซาเล่าไหมส่วนยังดีคุณปะคงดีใช้การในวิโอบ้านนั้นดีใช้เส้นทางปะคงอันในวิโอเอากูต้องละมาคุยเส้นมาไหมต้องละมาคุยใจเดือดต้องละมาคุยเส้นเนเน่เล่ปูวิจารณ์ใจเดือดเลยละมาเส้นบ้านนั้นกูเส้นบุรุษเส้นมาอย่าบาร์เร่คุณว่ารอต้องกระทำมาดีต้องละมาคุยเบสเส้นมาไหมเส้นมีว่าพี่ส่วนยังคุณที่มาเยี่ยมเยี่ยมนะสวยไหมเยี่ยมเยี่ยมสวยไหมเนาะเยี่ยมเยี่ยมสวยไหมสวยพี่ว่าพี่ส่วนยังอันนี้เยี่ยมเยี่ยมอ่ะปอกูจะละมาจะไหมพอบีเนาะเยี่ยมเยี่ยมอ่ะปอกูจะละมาจะไหมแต่พี่ว่าพี่ส่วนยังอันนี้เยี่ยมเยี่ยมปอกจะละมาเนี่ยดีกูดีอะไรเนี่ยดีมากต้องเวสินทายมาลีเนี่ยแล้วมีรสแบบไหนแต่แค่ลูกโกกาชิมิโหตลอดมาแต่เด็กเนี่ยชิมิโปให้มาจ้าวเองตลอดมาคุยเราตลอดไหมขอบเนาะชิมให้มาจ้าวตลอดมาคุยเราตลอดเลยเนาะตลอดมาคุยเราตลอดเลยเนี่ยเรื่องยี่ห้อจะใจเนาะตลอดมาเราเวดเนาะแล้วส่วนยี่ตัวดีดูเลยสลายไปขอบีอันลูกสับปีตัวไปส่วนยี่คู่พาลงมือสุดแล้วสับปีตัวไปส่วนยี่ที่มาคู่ตาหัวปะคงเบี้ยวเลยยาวไปบ่เนาะตู้เชี่ยกาดีโลไอไอโหบลูเลยดีโลปองแสนเลยบ่เนาะอันลูกปองแสนเลยดีโลเลยดีโลเลยดีโลเลยอันลูกปองแสนเลยยาวไปอันลูกเลยยาวไปส่วนยังอะไรอ่ะคือบลูเล่ามองสุดรอตู้โอที่ยานี่ที่ยาเนเน่เลยกว่าโอ้ให้ได้ปารีพี่มาสู้รู้ดาวเลยทูเม่เขาบอกเนาะเชียนไทยกันในวิโดคือพี่พี่เอ็มพากันในวิโดเออมีเลือดจางสวยไรเด็ดดีดีน่าวมีเลือดจางสวยพี่ว่าเองลิซี่ตัวมะฮาวเช่าใส่แล้วทูไหมขอบุญเนาะลิซี่ตัวมะฮาวเช่าใส่แล้วทูไหมคู่รอเช่าใส่แล้วทูไรเด็ดเช่าใส่แล้วทูเด็ดแล้วมีอ๋อดีมั้ยลิซี่เราทูเลยยาเด็ดเช่าใส่แล้วทูไม่ยาเด็ดกูเซมิเดลูทูไหมเนาะโอเคอะไรพี่ตัวพี่ส่วนยังคู่บาลล์มโนสโลตู้ขนาดทากันแล้วทูกันได้หาขนาดทากันแล้วไหมถ้าเคยพี่ตัวพี่ส่วนยังคู่ชิ้นถ้าก็จะเราดีอ่ะปอบ้านเลยดีตัวอีกบ่เนาะดีอ่ะปอบ้านเลยดีดีอะไรดีอะไรเราได้ไปตัวไปที่มายินให้มาเจ้าลูกยินเลี้ยวท้าวเลี้ยวทูท้าไปกันไรเด้เนาะเช่าละมาเราว่าเช่าสิเราทูท้าไปกันไรเด้อะเราไปตัวไปส่วนยินพาเราไม่รู้สูรดีมากคือยินเพี้ยเสียเลยตู้อ่างมันมาเพี้ยได้เพี้ยเสียเลยเอาไปนอนด้วยเลยเนาะไอเพี้ยเสียเลยโอ้เราไหมไอเพี้ยเสียเลยเราไหมส่วนยินคือที่มายินเทดียินเทก็เสียละมาสิเลยไอที่เสียละมาเนี่ยวิโออากูแต่ละมาเซมิโดเนี่ยจะจ้างที่ลูกสวยไรไหมเอาไปสวยไปว่าไม่สวยเองพาเราไม่รู้สโลที่แบบสวยในพี่รอแต่ละมาเซมไหมเอาไปเนาะเซมีว่าไม่สวยเองตู้โก้ไปกุ้ยเล่นเนี่ยวายไปไหมดีโลเลยไปกุ้ยเล่นเนี่ยดีโลเลยวายไปไหมโอเคเอาไปวายไปว่าไม่สวยเองพาเราไม่รู้สโลที่อันในพี่รอที่อันในพี่รออ่ะพอแต่ละมาแต่ไหม
ดี๋ยวนี้พี่เราเอาปูตะละมาตะเมดิฉันจีบานอเดี๋ยวนี้พี่เราเอาโกตะละมาเซเมถ้าตะละมาเซเนไปกวนเอาไว้เด้เนาะถ้าก็ตะละมาตัดเด้ตัดไปว่าพี่ส่วนไปกวนนี่เนี่ยดีโลเปลี่ยนพี่รอไว้เนาะดีโลเล่ปี้ๆเลยบ่ที่เอาที่ๆดีโลเล่คงทีหน้านี้จ้ะเราดีโลควักๆเลยบ่เนาะอะโลเล่ไปกวยลิเนี่ยไว้ไล่ได้ဟုတ်ပြီไว้ပြီးว่าပြီးဆိုရင်အခုဘာလုပ်မလို့ဆိုတော့ဒါအခုဘယ်နှချမ်းဒါ F1 တစ်ချမ်းရပြီเนาะဒီမှာက F2 နှချမ်းရပြီเนาะ F1 F2 ဆိုပြီးတော့နှချမ်းရပြီအဲ့ဒါဆိုရင်တို့ကိုညှတ်ထုတ်ပြင်မယ်ပခုံးပြောက်ဆိုတော့ဒီအပေါ်ပိုင်းကိုညှတ်ထုတ်ပြင်မယ်ဒီဒီဟာလေးပဲခြံထားမယ်เนาะအဲ့ဒါဆိုရင်ညှတ်ပလိုက်တော့မယ်ตะแถลงอิงแห่ไล่มั้ยเนาะญาติชุบมาจ้ะแล้วตะแถลงอิงแห่พี่รอมาแห่กันมั้ยหาแห่ป่ะมาคู่ยินเจตําโมแท้ท่าได้ตําแห่มั้ยพี่ตั้วพี่ส่วนยินဒီမှာဒါကိုညှက်မယ်ဒါကိုဒီလောက်ကနေစပြီးတော့ညှက်လိုက်ညှက်ပြီးွားရင်ဒီဟာလေးကိုအရင်ဆုံးတောက်ထက်လိုက်မယ်နော်ဒါလေးကိုအရင်ဆုံးတောက်လေးကိုထက်လိုက်ဟိုက်မှာဆိုလို့နော်ဟိုက်မှာဆိုလို့ထက်တာ၄စိတ်လောက်ပဲတောက်ထက်လဲရတယ်၆စိတ်လောက်ထက်ချင်လဲရတယ်ပိန်တော့၆စိတ်လောက်ထက်ပေါ့နော်နည်းနည်းပြည့်တော့၄စိတ်လောက်ပဲထက်ကဲအဲ့ဆိုရင်ဒီလိုလေးဖြစ်သွားပြီ။ဟုတ်ပြီနော်။အဲ့ဆိုရင်သူ့ပြန်ကြည့်မယ်။သူ့ပြန်ကြည့်လိုက်မယ်။ကြည့်ပြီးွားရင်ကြည့်ပြီးွားတော့မှသူ့အပီးညှပ်ထုတ်လိုက်မယ်။ဟုတ်ပြီ။အဲ့ဒါပြီးသွားပြီဆိုရင်ဒီအပိုင်းလေးကိုညှပ်မယ်။ဒီမှာအခုတလက်မဝိုက်ပြီးတော့ဟာလေးကိုညှပ်မယ်။ပြီးသွားပြီဆိုရင်ဒီကနေပြီးတော့ဒီလိုလေးเซนวาได้หาเลยโยมย้อนညှက်လိုက်ဟုတ်ပြီเนาะဟုတ်ပြီအဲ့ဒါဆိုရင်အခုဘာလုပ်မလို့ဆိုတော့သူ့ကိုဒီလိုလေးဖြစ်သွားပြီဖြစ်သွားပြီဆိုတော့သူ့ကိုအခုအဟိုတွန့်လာသူကဒီအလဲနားမှာတွန့်ထားတယ်ဟုတ်တယ်เนาะသူကအလဲနားမှာတွန့်ထားတာဖြစ်တဲ့အတွက်ကိုဒီမှာအခုအလဲနားလေးမှာသွားဒီလိုနေရာလေးမှာတွန့်ထားတာဖြစ်တဲ့အတွက်ကိုတွန့်စာကိုညှက်ခွဲကားနဲ့သွားလို့လည်းရတယ်တက်တွန့်စာဆိုပြီးတော့ပို့ပြီးတော့ထုတ်လည်းရတယ်ခုဒီမှာအောက်ကနေပြီးတော့စက်ကူလေးတစ်ရွက်ခံလိုက်တယ်သူ့အပေါ်ကနေတင်လိုက်တယ်တင်ပြီးွားပြီဆိုရင်ကိုကဘယ်လောက်ကားချင်တာတော့ကိုကဒီကနေဒီကြားလေးကိုအကောက်ကို3လမလောက်ယူမယ်ဆိုရင်တစ်ဖက်ကို1ခွဲလောက်ပဲကားမယ်4လမလောက်ပို့ပြီးတော့ကားတွန့်ချင်လို့ဟိုက4လမလောက်ပို့ပြီးတော့ယူချင်တယ်ဟို4လမလောက်တွန့်ချင်တယ်ဆိုရင်ပေါ့နော်တွန့်ဒီအထက်ထဲကဟာကို4လမလောက်တွန့်ချင်တယ်ဆိုရင်အဲ2လမစီလောက်ယူမယ်အခုတော့အရင်ကြီးမတွန့်ဘူးတော့ပုံများပြီးတွန့်လေရင်ဘက်နေရာဆိုပို့ဖောင်းလေဖြစ်မှာเนาะအဲ့တော့အနေတော်လောက်ပဲတွန့်မယ်အဲ့တော့တစ်ခွဲစီပဲယူလိုက်မယ်တလက်မခွဲဒီအောက်ကိုလည်းတလက်မခွဲအဲ့လောက်ပဲယူလိုက်မယ်ယူပြီးွားပြီဆိုရင်အခုဒီမှာဒါနဲ့လာပြီးတော့ဆက်မယ်เนาะဒါနဲ့လာပြီးဒီလိုလေးဆက်လိုက်မယ်ဒီဟိုဘက်အဆုံးထိမသွားအောင်เนาะဘက်အဆုံးထိမသွားအောင်ဒီအရှိနာလောက်ထိပဲဟုတ်ပြီเนาะဒီအရှိနာလောက်ထိပဲဒီအရှိနာလောက်ထိဒီနားလေးနဲ့လည်းဆက်လို့လည်းရတယ်ตัวอ่ะရှင်ဘက်ကตัวอ่ะဖောင်းတဲ့နေရာဒီဘက်တွေကိုမသွားဘူးဟုတ်ပြီเนาะဒီဘက်တွေကိုမသွားဘူးဒီအရှိလေးတွေမဲ့ထည့်ပြီးတော့ဖောင်းထားတာအဲ့ဒါအကြောင်းမလို့ကိုဒီနောက် ठी ကိုမသွားတော့ဘူးနောက် ठी ပါသွားရင်နောက် ठी ပါဖောင်းဖောင်းဖြစ်နေမှာဆိုတော့နောက် ठी မသွားဘူးဒီအရှိနားလေး ठी ပဲဒီနားလောက် ठी ပဲကိုဟိုဖြစ်လိုက်တယ်ဗောနော်ဒီနားလောက် ठी ပဲကိုယူလိုက်တယ်အဲ့နားလောက် ठी နဲ့လှမ်းပြီးတော့ဆက်တယ်သူ့ကိုလည်းသူ့တော့ဒီထိတ်လေးနဲ့လှမ်းပြီးတော့ဆက်လိုက်မယ်ဟုတ်เนาะဒီထိုက်လေးနဲ့လှမ်းပြီးတော့ပဲဆက်လိုက်မယ်တို့တော့အောက်ကိုတော့အရန်ကြီးဒီအိုင်းနဲ့တော့လှမ်းပြီးတော့ဒီလိုကြီးတော့ဆက်မနေတော့ဘူးအောက်ကိုတော့ဒီနားလေးဒီတဝက်လောက်ထိပဲပေါ့เนาะဒီကနေဓာတ်နေရာနေအဟိုဘက်ကိုတလက်မနေရာလောက်ထိပဲဆက်လိုက်တယ်ပြီးရင်သူ့ကိုကက်ကြီးနဲ့ညှက်ထုတ်လိုက်မယ်ဒီမှာเนาะလောက်ထိပဲဆက်တယ်เนาะဆက်ပြီးွားရင်သူ့အတိုင်းနဲ့ကက်ကြီးနဲ့ညှက်လိုက်တယ်ဒီလိုဆိုရင်ဒီမှာဒါလေးကိုလည်းကက်ကြီးနဲ့ဒီလိုလေးညှက်လိုက်မယ်ပြီးရင်သူ့ကိုလည်းဒီမှာညှက်လိုက်မယ်ဟုတ်ပြီအဲ့ဒါဆိုရင်ဒီပုံလေးရပါပြီเนาะဒီပုံလေးရပါပြီဒါလေးကိုပြန်ညှက်မယ်โอเค
รู้เลยยาววะพี่ยาววะพี่ส่วนใหญ่ที่มาคู่ตู้ต้นในเทียนเองต้องเล่ามาเปลี่ยนตัวไหมเนาะต้องเล่ามาเปลี่ยนตัวไหมต้องเล่ามาเลยจวงต้นลมยาวเนาะต้องเล่ามาเลยหลวงต้นลมยาวตู้ต้นในเทียนเองเนาะจู่ๆไปต้นต้นโอ้ตู้เดียวมาเราจู่ๆไปต้นหาเทียนเองต้นเนี่ยเต็มต้นมีอยู่ว่าจู่ๆไปต้นต้นถ้าต้นมันต้นต้นก็เส้นตัวต้นเนาะต้นอะไรเทียนเองที่มาตู้เทียนเนี่ยโอ้ปาได้อันใดนี่มั้ยขึ้นเลยมั้ยดีมากต้นมีไว้ส่วนตาเนี่ยดิโลไว้นี่ดิออกไว้เนี่ยดิโลไว้นี่ขึ้นตัวเลยมั้ยเอาวิธีอปอเลยอ่ะแหละดิโลเล็กขึ้นตัวเลยมั้ยหอบพี่เนาะตัวไอ้ฉิญญาดิโลเล็กขึ้นตัวเลยมั้ยดิออกไปโหไม่อยู่สรอกไปที่มากากๆนี่เนี่ยต้นหัวไว้สวยพ้องๆขึ้นขึ้นมาสรุไม่อยู่เว้ยเนี่ยดีแล้วๆทีเว้ยโหอยู่ไล่ตาอยู่พี่แล้วโหอ่ะขึ้นไล่ตาโหสิ้นลั่นสับไล่ตาเนาะยาพี่อ่ะส่วนถ้าคุณ F1 ช่องเลียยาตั้วพี่อต้นตั้วเลยยาตั้วพี่เนาะ F1 ช่องเลียยาตั้วพี่สรแล้วทีมาคุณ F2 F2 ช่องลงมั้ย F2 ช่องจ้ะแล้วตัวอัลฟาจ้ะแล้วเลยตัวอกาลีเนี่ยสัตว์ท่าเลยทีมาอกาลีเนี่ยสัตว์ท่าเลยอกาจ้ะแล้วดีหัวนอกช่องบ่าตะคาเร่ဖြတ်ပြီးတော့ก้าจินเลยยาเรเอ่อชื่อจ้างโหนอกช่องอยู่ใต้ยูยูใต้แม่ฉုပ်ပြီးတော့ชื่อจ้างโหเว้ลั่นပြီးတော့หัวชื่อจ้างตะคู่เว้ก้าเลยยาเรโกซินดิโลก้าลุยาเรเนาะหัวตัวจ้ะတော့ออกก็หนีပြီးတော့หัวตัวจ้ะคัดคัดโตบ่เนาะคัดโตมาออกก็ดีค้านี่ตัวဖြတ်ไปไล่ตาဖြတ်ไปไล่ပြီးတော့มาออกก็หนีပြီးတော့ตัวโหอต่นเลยဟိုထည့်ထားတာပေါ့เนาะအခုကကျတော့ခတ်တင်ဆွဲထားတာဖြစ်တဲ့အတွက်ကိုခတ်တင်ဆွဲထားတာဖြစ်တဲ့အတွက်ကိုခါးကနေပြီးတော့ဟိုဘလောက်လောက်တလက်မလောက်ဆင်းပြီးတော့ဖြတ်လိုက်မယ်ဟုတ်ပြီเนาะအဲခတ်တို့ဆိုဒီကနေသွားဖြတ်လိုက်ပြီဆိုရင်အတုံးရအရင်ကြီးွားမှာဆိုလို့ဒီဟာလေးနဲ့အရှိလေးနဲ့ဟိုပိုင်းညှိပြီးတော့ဖြတ်လိုက်တာဟုတ်ပြီเนาะအရှိလေးနဲ့ဟိုနည်းနည်းညှိပြီးတော့ဖြတ်လိုက်တာအဲ့ဒါဆိုရင်အခုဒီမှာသူ့ကို F2 ကိုဒီမှာဒါကိုကက်ကြီးနဲ့ဖြတ်ထုတ်လိုက်မယ်เนาะอะแล้วส่วนถ้า F3 ဆိုပြီးတော့ရပြီပေါ့เนาะအဲ့ဒါဆိုရင်သူ့ကိုကက်ကြီးနဲ့ထမ်းထုတ်လိုက်ပါမယ်တလက်မလောက်အောက်ကိုဟိုခါနေပြီးတော့တလက်မလောက်အောက်ကိုပို့ယူပြီးတော့ညှက်ထုတ်လိုက်တာကိုကခတုံချုံးမယ်ဆိုရင်တော့ခတုံချုံးမယ်ဆိုရင်တော့ဒီခါနေပြီးတော့တခါတည်းတန်းဖြတ်ပလိုက်တော့ဖြတ်ပြီးတော့မှကိုယူမဲ့အောက်ကအတိုင်းတော့ကိုကနှစ်လက်မအပြားယူမယ်ဆိုရင်လည်းနှစ်လက်မပေါ့เนาะသုံးလက်မအပြားယူမယ်ဆိုရင်လည်းသုံးလက်မပေါ့ကိုလိုချင်တဲ့အပြားကိုယူပြီးတော့မှတွန့်လို့ရတယ်အခုကကျတော့ခတင်ယူလို့ဆွဲလိုက်တာဖြစ်တဲ့အတွက်ကိုခါနေဖြတ်ရင်အောက်ကဒီအရေးကအရင်ဟိုဟာဖြစ်နေမှာကြီးနေမှာမဟုတ်လို့အဲ့ဒါအကြောင်းမလို့နည်းနည်းလေးသူ့ကိုလည်းနည်းနည်းလေးချိန်ဆပြီးတော့ဖြတ်တယ်သူ့ကိုလည်းလူခါနေပြီးတော့အောက်ကိုတစ်လက်မလောက်ယူပြီးတော့ဖြတ်လိုက်တယ်ဟုတ်ပြီအဲ့ဒါဆိုရင်ခုသူကကျတော့ဒီမှာထောက်ဖြောက်ထားတယ်เนาะထောက်ဖြောက်ထားတယ်ဆိုတော့သူ့ရဲ့ထောက်ကိုဖြောက်မယ်ထောက်ဖြောက်မယ်ဆိုတော့လေအခုကခတ်တိုးဆိုရင်တော့ဘာမှမဖြစ်ဘူးဒီတိုင်းပဲခုနကညှက်ထားညှက်လိုက်တဲ့အတလုံးညှက်ပြီးတော့မှဒီလိုပဲလှမ်းပြီးတော့ဒီလိုခောက်ပြီးတော့အောင်လုပ်လို့ရတယ်လို့ခောက်ပြီးတော့ဖြောက်လို့ရတယ်အခုကကျတော့ဒီမှာအောက်ကိုတလက်မလောက်ခါကိုမအောက်ကိုတလက်မလောက်ပို့ပြီးတော့ယူပြီးတော့မှဟိုဖြတ်ထားတာဖြစ်တဲ့အတွက်ဒီမှာခါဟိုဘယ်လိုလဲခါတော့က၄လက်မှ၄စိတ်ဒီမှာပြီးတော့ဒီကကျတော့နည်းနည်းရှူရတာဖြစ်တဲ့အတွက်ကိုကဓာတ်ထက်တဲ့ချိန်ကျရင်အစင်မပြေတော့ဘူးအဲ့ဒါကြောင့်မို့ဒီတိုင်းလေးပဲဒီလိုပဲဆက်ပြီးတော့ဆွဲချလိုက်ဟုတ်ပြီနော်သူဒီမှာဆွဲချထားတယ်လို့ပဲအဲ sorry ဒီမှာအခုသူဆွဲချထားတယ်လို့ပဲဒီလိုဆွဲချလိုက်ပြီးွားရင်ဒီဘက်ကသူဆွဲထားထားတယ်လို့ပဲဒီလိုပဲဆွဲချထားလိုက်ဆွဲချလိုက်နော်ဆွဲချပြီးွားရင်ဆိုရင်ညှက်ထုတ်လိုက်မယ်တကယ်လို့အဲ့လိုထောက်ကကိုကဒီလိုယူမိတယ်ဒီလိုယူတယ်ပေါ့နော်ဒီလိုယူတယ်ဆိုရင်ထောက်ကအဲ့လိုကိုကိုကြီးဖြစ်နေတဲ့အချိန်ကြရင်ဟိုထက်ကရာအဆင်မပြေဘူးနော်အဲ့ဒီအချိန်ကြရင်ထက်ကရာအဆင်မပြေတဲ့အချိန်ကြရင်တခါတည်းအဲ့လိုပဲစောင်းစောင်းလေးအဲ့လိုပဲသူ့အတိုင်းပဲစောင်းစောင်းလေးယူပြီးတော့မှဒီလိုလေးဆက်လိုက်အဲ့ဒါဆိုရင်ဒီမှာထောက်လေးကမရှိတော့ဘူးနော်သူ့ထောက်မရှိတော့ဘူးตุ๊ดาไม่ใช่หรอกสรเอาตั้วပြီးတော့ဟိုอ่ะဖြစ်တဲ့ချိန်ကျရင် तू อ่ะဟိုဓာတ်ထုတ်เสียမလို့တော့ဘောဓာတ်ကတစ်ခါလဲဖြောက်ဝေးတာဖြစ်သွားတယ်ဟုတ်ပြီအဲ့ဒါဆိုရင်ဒီမှာ F2 လေးရပါပြီเนาะ तू อ่ะခောက်ကြောင်းနဲ့ตั้วမယ်ခောက်ကြောင်းနဲ့ตั้วလို့ရလားရခောက်ကြောင်းနဲ့ตั้วမယ်เนาะ तू อ่ะခောက်ကြောင်းနဲ့ตั้วမယ် तू อ่ะတော့ဟိုอ่ะနဲ့ตั้วမယ်အကွဲနဲ့ตั้วမယ်เนาะဟိုဘက်ဒီဘက်ကိုဒီလိုတွန့်ပြီးတော့ဆက်ကမှာဆိုတော့လေ तू อ่ะတော့အကွဲနဲ့ตั้วမယ် तू อ่ะခောက်ကြောင်းနဲ့ตั้วမယ်ဟုတ်ပြီအဲ့ဒါပြီးသွားပြီဆိုရင်အခုဘာလုပ်မလို့ဆိုတော့တို့နှစ်ခုကိုဆက်ကြည့်ကြည့်မယ်ဒီမှာအခုဒါဓာတ်ကိုဖြောက်ပလိုက်ပြီဟုတ်ပြီနော်ဓာတ်ကိုဖြောက်ပလိုက်တဲ့အချိန်ကျရင်ရိုးရိုးပုံမှန်ဖြက်ဆက်တွေကြတော့ဒီကနေပြီးတော့အတွန့်လေးတွေကလာတော့မရတယ်ဟုတ်ပြီလားဒီကနေအတွန့်လေးတွေကလာတော့မရဘာလို့လဲဆိုတော့သူနဲ့ညီအောင်လို့အခုသူ့မှာဒီမှာအပေါ်မှာတော့ဓာတ်လေးကကျန်နေခဲ့ပြီလေဒီကနေပြီးတော့ဘီဘီကနေပြီးတော့အောက်ကိုတလက်မှဟိုတလက်မှဟိုယူပြီးတော့မှ
หูเพี้ยสาวกเพี้ยเปิดตาเพี้ยได้ด้วยยิ้มเพี้ยสาวกเพี้ยเปิดตาเพี้ยได้ด้วยที่มาท้าวลิจันนี่บีที่ท้าวลิจันนี่บีไอ้ท้าวลิจันนี่ละเพี้ยได้ด้วยกูที่มากูไอ้ท้าวกูชอบไล่ได้เช่นยังที่มาปูนี่บีเข้าไปเนาะมาที่ปูนี่บีแน่เลยแน่เลยปูนี่บีเนาะไอ้ที่ปูนี่ละกูไปรู้เรื่องมองสอปูนี่ได้หาลีกูกูว่าที่มากูตู้หนีจีไลตู้หนีจีไลไหมหนีจีไลได้เช่นยังที่มากูปูนี่ได้อัตายด่าลีกูกูว่าที่อันนี้บีอ๋อดูเลยมาไล่ไหมมาพิวายส่วนใหญ่อะไรอยู่ดูเลยซาชาไล่เนาะอะไรซาชาไล่ไหมไปยานี่เปล่าโอ้บริเวณต้องอะไรเทลุ่มยาเราเลยต้องที่มาที่เชื่อมาปานี่ส่วนที่เอามาเทลุ่มเลยสมัยเปล่าอะไรจะเอามั้งลูกที่มาคุ้มตัวแสดงเชียงยันตัวท้าวกาที่มาเข้าปีตัวบีท้าวเข้าปีพี่พี่สีท้าวเข้าตีพี่สีเข้าปีตัวบีส่วนใหญ่ตรงนั้นตัวตัวเลยเชียงยันตัวเชนีมาเว้ยพาลูเลยส่วนที่มาที่มาที่ท้าวลีเจนี่เก็บอีเนาะเจนี่ก็ได้พิจารณากูเชนีมาเว้ยอะไรจะมึงรู้ที่ท้าวก็เลยชอบรู้เลยมียาวเนาะชอบรู้เลยมียาวรู้มาแล้วรู้มียาวรู้รู้มียาวพิจารณาตัวกูต้นต้นเลยมียาวอะไรจะมึงรู้ที่แบบพยานในวิวตู้สาวที่แบบพยานในวิวแล้วในว่าชูวิวแล้วมีวิวสาบอะไรกันเอาไปอะไรส่วนตัวนักกูหนีตัวไปเนาะรู้นักกูหนีตัวไปส่วนเราคู่พลูเราเราส่วนที่มาคู่แอฟริชางเราไหมแอฟริชางอาจารย์ตัวกูก็คู่ไปเราอยู่ท่าระตรงสุดอว่าคดีตบอมอยู่ไว้อยู่ท่าระเอาหน้าเข้าสันในอยู่ท่าระเอาหน้าเข้าสันในอยู่ท่าระเพื่อเด็ดด้วยกูตู้จะคุยปองท่าระจะคุยเข้าเด็กจะคุยแล้วท่าระมาจะคุยปองท่าระเนาะจะนั่นละมาปองท่าระจะคุยหลังหมูนั่นละมาปองท่าระเพื่อเด็ดด้วยกูคู่ไปเราลงมือสอนแต่ละมาเปลี่ยนช่อเลยไหมเข้าไปเนาะแต่ละมาเปลี่ยนพี่รอช่อเลยไหมคู่ตัวเป็นละมาชิโอตัวกูต้องละมากเวชีเนาะต้องละมากเวชีเลยส่วนใหญ่ต้องเดี๋ยวนี้ที่อยู่ใต้ดาวกว่าใต้จีไรไหมใต้จีไรพี่ว่าเราตัวใหญ่ใต้ดาวเราชิลล์สโลต้องละมากเวชีเลยต้องละมากเวต้องละมากเวชีเลยสโลกว่าแต่ละมาเราทับพี่รอกว่าในนั้นเล่นโตจีเนี่ยส่วนเราแต่ละมาเราทับพี่รอช่อเลยเข้าไปเนาะแต่พี่ว่ามาโตจีมูที่ในท่าเราเซนปีเลยบ่ที่ในท่าเรากว่าเซนปีเลยส่วนเรามาโตเนาะเนาะที่ในท่าเรากว่าเซนปีเลยส่วนเรามาโตเนาะแต่ละมาเราโหบลูเลยเนเน่เราโตวิโอวิชินเน่โหอะโตอะต่องเลยเนเน่โตวิวิชินเน่ส่วนเนาะโกโลจินเน่อะต้ายดาเลยโหโหบลูเลยต้ายพี่รอมาโกโลจินเน่ต้ายดาเลยโหဖြတ်ထုတ်လိုက်အဲ့လိုဖြတ်ထုတ်လဲရတယ်ဒါမှမဟုတ်ထားဘူးမယူတော့ပဲနဲ့တတ်တတ်ပိတ်ဆနဲ့กว่า2ละมาဆိုလဲ2ละมา3ละมาဆိုလဲ3ละมาအဲ့ဒီအကွာဝေးကိုယူပြီးတော့အောက်ကနေတွန့်လို့လဲရတယ်ကိုစင်သလိုလှုပ်လို့ရတယ်အခုကတော့ဒီတိုင်းတာတိုင်းပဲလှုပ်လိုက်မယ်အဲ့ဒါကြောင့်မလို့ဒီတိုင်းလေးပဲထားလိုက်မယ်ထားပြီးွားပြီဆိုရင်သူ့ကိုဒီမှာခုခုအတွက်အရှိမတွန့်စာအတွက်ကိုသူ့ကိုပို့ပေးလိုက်မယ်เนาะမာခုတွန့်စာပို့မယ်ကိုကနည်းနည်းပဲတွန့်ခြင်းနဲ့ဆိုရင်နည်းနည်းပဲပို့ညံ့ๆတွန့်ခြင်းနဲ့ဆိုရင်ညံ့ๆပို့ကိုတွန့်ခြင်းတလောက်ကိုပို့လိုက်မယ်เนาะအခုကတော့ဒီမှာဘနလမ၈လမပဲပို့လိုက်တယ်เนาะ၈လမပို့လိုက်တယ်၈လမစနာတော့အထုံးညာနေပါဘူးကဲအဲ့ဒါဆိုရင်ဒီမှာအခုဒါ F3 channel လေးရပါပြီဒါကဒီမှာခောက်ကြောင်းလေးနဲ့သွားမယ်เนาะသူ့ကိုခောက်ကြောင်းလေးနဲ့သွားမယ်ပိတ်ဆိုင်ချက်တဲ့ချိန်တိုင်းသူ့ကိုခောက်ကြောင်းလေးနဲ့သွားမယ်သူကလည်းခောက်ကြောင်းလေးနဲ့သွားမယ်ဟုတ်ပြီเนาะသူကလည်းခောက်ကြောင်းလေးနဲ့သွားမယ်ပြီးသွားပြီဆိုရင်သူကကြတော့နှစ်ခုเนาะနှစ်ခုထွက်မယ်သူကကြတော့နှစ်ခုထွက်မယ်အဲ့ဒါဆိုရင်ဒီ3ခုကရသွားပြီနောက်ချမ်းလေးကိုလုပ်မယ်နောက်ချမ်းကိုလည်းအခုကိုကဒီလိုတော့မှာလားဒီအရှိကဒီလိုပုံစံတော့မှာလားနောက်ချောင်းကိုပဲဒီတိုင်းပဲထားပြီးတော့မှနောက်ချောင်းကိုဒီတိုင်းပဲထားပြီးတော့မှဟိုရှေ့ချမ်းမှာပဲတွားပြီးတော့တွန့်မှာလားကိုစင်တယ်လို့စဉ်းစားပြီးတွားပြီးဆိုရင်အခုဟိုဘယ်လိုလဲကိုလှုပ်ချင်တယ်လို့လှုပ်လိုက်ပေါ့เนาะအခုကျတော့ဒီမှာပခုံးကနေအောက်ကိုတုံးခွဲဆင်းမယ်ဆင်းပြီးွားပြီးဆိုရင်ဘယ်လိုလှုပ်မလို့ဆိုတော့ဒီမှာအခုတိုင်းရင်းကျဲเนาะရင်းကျဲအနေပြီးတော့ညကြောကျဲကြောကျဲအနေပြီးတော့ဒီလိုတန်းอยู่เลยยาเลยจ้อแจนนี่ก็อปอ4ชิ้นแล้วอยู่ไปแล้วซ้องๆนี่อยู่เลยยาเลยโกซินดูอยู่มั้ยตู้เต็มมาတော့ဘယ်လိုอยู่ท้าလဲဆိုတော့ตู้เต็มมาတော့တန်းๆလေးပဲอยู่ท้าတယ်เนาะတန်းๆလေးပဲอยู่ท้าဆိုတော့โกတန်းๆမဲ့หลูจีนเลยဆိုแล้วတန်းๆမဲ့อยู่ไล่เนาะซ้องๆလေးအရှိရလို့ซ้องๆလေးหลูจีนเลยဆိုရင်จ้อแจนนี่เนี่ยแฮนเซ็ตไล่เลยยาเลยโกเนเน่จ้อโหหัวไจ่เลยဆိုရင်ဘယ်လိုလဲจ้อเนเน่เปี้ยတာไจ่เลยဆိုရင်เนาะจ้อแจนนี่เนี่ยแฮนเซ็ตไล่เลยยาเลยမဆက်ဘူးဒီတိုင်းလေးท้ามั้ยဆိုလဲยาเลยเนาะဒီတိုင်းလေးတန်းๆလေးပဲซ้วยมั้ยဆိုလဲยาเลยအခုတော့တန်းๆလေးပဲဖြတ်ထုတ်ไล่มั้ยအဲ့ဒါပြီးသွားပြီဆိုရင်ဒီမှာအခုจ้อจ้อโหหัวขึ้นมาซุโลตอกโทมั้ย4ไส้โทมั้ยชื่อจ้า6ไส้โท6ไส้โทเกเลยส่วนยิรอบชั้นมา4ไส้โทบามั้ยรอบชั้นมา4ไส้โทเลยส่วนยิอ๋อซอรี่ชื่อจ้ามา3 6ไส้3 4ไส้โทเลยส่วนยิรอบชั้นมา3ไส้โทมั้ยเนาะอะคูอ่ะ4ไส้โททาเลยชื่อจ้ามา6ไส้โทเลยด้วยรอบชั้นก็4ไส้โทเลย
ทบีว่าไปส่วนยังคุณบาลมลงสุดตู้กูมาเพียเท่าแข็งกูทาลิโอเห็นสองอีกไหมเป็นรูตัวเองก่อนเลยตู้กูมาลงลงสุดดีเท่าเร็วขนาดเท่าไหร่หัวโจ้หัวในตัวเมย์เป็นรูเลยดีเท่ากูเพียแค่ไปแล้วสะเดะหาลิเนี่ยตัวมั้ยเนาะแค่ๆแค่แต่อปางลิเนี่ยตัวมั้ยอ่ะส่วนဒီมาB1 B2 ဆိုပြီးတော့နှစ်ချမ်းရမှာပေါ့เนาะအဲ့ဒီအချမ်းနဲ့သွားမယ်အဲ့ဒါဆိုတော့ तू ကဓာတ်ကိုမထပ်တော့ဘူးချက်ထုတ်ပြင်မယ်ကဲအဲ့ဒါဆိုရင်အခုဘာလုပ်မလို့ဆိုတော့ဒီခါကနေပြီးတော့ကိုကဒီတိုင်းထားမှာလားဒီတိုင်းထားမှာဆိုတော့ဒီတိုင်းလေးပဲတောက်လျှောက်ဖြတ်ထုတ်ပလိုက်တော့เนาะဒီလေးစိတ်ကိုဘာဒီလိုဖြတ်ထုတ်သူ့ဘာဒီလိုဖြတ်ထုတ်ပလိုက်တော့เนาะဟိုဓာတ်ကိုအကုန်ဖြတ်ထုတ်ပလိုက်တော့ပေါ့အဲလေးစိတ်ဟိုဟာဘယ်လိုလဲအတွန့်တွန့်မယ်ဆိုရင်တော့အရှိချမ်းအောင်လုပ်တဲ့အတိုင်းလုပ်မယ်အခုအတွန့်တွန့်လိုက်မယ်เนาะအတွန့်တွန့်လိုက်မယ်ဆိုတော့အရှိချမ်းမှာအခုဒီခါကနေပြီးတော့အောက်ကို၄စိတ် sorry တလက်မဆင်းနေဟုတ်ပြီเนาะခါကနေပြီးတော့အောက်ကိုတလက်မဆင်းနေဆင်းတဲ့အတိုင်းကိုညှက်ထုတ်လိုက်မယ်เนาะဆင်းထားတဲ့အတိုင်းကိုညှက်ထုတ်လိုက်မယ်ကဲဆင်းထားတဲ့အတိုင်းကိုညှက်ထုတ်ပွားကြီးဒါကကျတော့နောက်ချမ်းအဲ့ဒါဆိုရင် B1 B2 B3 ဆိုပြီးတော့၃ချမ်းရမယ်ဟုတ်ပြီเนาะ B1 B2 B3 ဆိုပြီးတော့၃ချမ်းရမယ်ဒါကြောင့်ရှေ့ချမ်းနဲ့အတူတူပဲပေါ့เนาะ၃ချမ်းရမယ်၃ချမ်းရပြီဆိုရင်ဒီမှာအခုသူ့ကိုလွန်းလွန်းလပ်လပ်ညှက်ထုတ်လိုက်လို့ရပါပြီညှက်ထုတ်ညှက်မထုတ်ခင်ကိုဒီမှာကိုကနည်းနည်းလေးချွန်နေတယ်ဆိုရင်သူ့ကိုပေကွေးလေးနဲ့ဖြစ်ဖြစ်လက်လေးနဲ့ဖြစ်ဖြစ်ဒီလိုလေးနည်းနည်းလေးသွားပြီးတော့ဒီလိုလေးဝိုက်ပြီးလိုက်အခုတော့ဟိုဟာမဟုတ်တော့လေရှေ့အရှိဟိုဟာမဟုတ်တော့ရှင်ဘက်မဟုတ်တော့ရှင်ဘက်ကကျတော့ချွန်နေတာပြဿနာမရှိဘူးရင်လုံးရှိရဲ့နောက်မှကျတော့ကြောကကျတော့အပြားကြီးနော်အဲ့တော့ချွန်နေမှာဆိုလို့နည်းနည်းလေးနည်းနည်းလေးဟိုဘယ်လိုလဲသစိမ့်လောက်ပို့ပြီးတော့ဒီဘက်လိုနည်းနည်းလေးဝိုက်ပြလိုက်တာပေါ့ချွန်မှာဆိုနော်အဲ့ဆိုရင်နော်ဒီလိုလေးညှက်ထုတ်လိုက်ဟုတ်ပြီအဲ့ဆိုရင်၆ဆချမ်းမဲနေရပြောမယ်ဒီနေရာချမ်းမဲအခုမှကြောနှစ်ခုကိုအဲဓာတ်နှစ်ခုကိုဖြတ်ပလိုက်တယ်လေအဲ့ဒါကိုချမ်းမဲပြီးသွားပြီဆိုရင်အောင်လဲဒီဘက်ကနေညှက်ထုတ်လိုက်မယ်ညှက်ထုတ်လိုက်မယ်နော်ဒီဘက်ကနေချမ်းမဲဟုတ်ပြီအဲ့ဆိုရင်ဒီမှာဟုတ်ပြီနော်ဒီမှာဒီလိုဖြတ်သွားပြီအဲ့လိုဖြစ်သွားပြီဆိုရင်ဒါအခုနောက်ချမ်းလေးရဒါနှစ်ချမ်းရသွားပြီဒီတစ်ချမ်းကဒီအရှိကလောက်ထားတဲ့အတိုင်းပဲသူ့ကိုသုံးစားချမ်းမယ်အဲရှေ့ကျမှရှစ်လက်မချမ်းထားတော့နောက်ချမ်းကိုလည်းရှစ်လက်မချမ်းမယ်ကဲရှေ့ကျမှရှစ်လက်မချမ်းထားတော့နောက်ချမ်းကိုလည်းရှစ်လက်မချမ်းမယ်ဒီကတိနဲ့ညှက်မယ်ဒါကတော့နောက်ချမ်းဟုတ်ပြီเนาะဒါကတော့နောက်ချမ်းဒါကတွန့်စာကိုလိုချင်တလားချန်လိုက်ဟုတ်ပြီเนาะဒီမှာသူကတတ်တော့ဘာနဲ့တော်မလုံးဆိုတော့ဒါကြတော့အကွဲတိုင်းပဲထားရမှာပေါ့နော်ဇက်ကကြတော့ဒီဇက်တက်ကမှလीဇက်ကကြတော့ဒီဘက်ကကြတော့ဇက်တက်ကမယ်အပါဒါကြတော့ဇက်စာနော်ဒီဘက်ကကြတော့ဓာတ်နဲ့ဆက်မှာဟုတ်ပြီနော်ဒီဘက်ကကြတော့ဓာတ်နဲ့ဒီဘက်ကကြတော့ဓာတ်နဲ့ဆက်မှာဒီဘက်ကကြတော့ဇက်စာဇက်စာကိုဒီတိုင်းမဲ့ထားပြီးတော့အခုဒီမှာဟိုဘယ်လိုလဲဇက်ကိုဒီချိပဲတက်ပြီးတော့ဒီအောက်ပိုင်းလေးကိုခွဲခွဲလေးနဲ့ထားလဲရတယ်ဟုတ်ပြီနော်ခွဲတဲ့အတိုင်းလေးပဲထားမယ်ဆိုလဲရတယ်တကယ်လို့ဟိုဟာဘယ်လိုလဲဒီနောက်ချောင်းဘာဒီလိုလေးထုတ်တယ်ဆိုရင်တော့နောက်ချောင်းဘာခုနကပြောတယ်လို့လေဒီလိုလေးထုတ်တယ်ဆိုရင်တော့သူ့ဘာဒီလိုညှက်ထုတ်ပြရမှာပေါ့ညှက်ထုတ်တဲ့အချိန်ကျရင် B1 နဲ့ B2 နှစ်မျိုးနှစ်ခုပဲထွက်လာလိမ့်မယ်အဲ့အချိန်ကျရင်ဇက်ကတော့ဒီအောက်ထိတက်ရမှာပေါ့အရှိတ်ပိုင်းလေးပဲကားရမှာပေါ့အခုကနောက်ချောင်းဘာကားချင်တာဖြစ်တဲ့အတွက်ကိုနောက်ချောင်းတော့အဲ့ဇက်ထက်ဒီနာဒီထိပဲဇက်တက်ပြီးွားရင်အဲ့အောက်ကလေးကတော့အကားလေးတိုင်းပဲထားခဲ့ရမှာပေါ့ဟုတ်ပြီနော်အဲ့ဒါဆိုရင်ရပြီအဲ့ဆိုရင်အင်ကြီးပတန်ရှေ့ချမ်းနောက်ချမ်းရသွားပြီအဲ့ဒါဆိုရင်လက်ပတန်ကိုဆွဲမယ်အခုဒီမှာလက်ရှည်ကိုဆွဲမယ်လက်ရှည်ကအခု9လက်မခွဲเนาะလက်အရှည်က9လက်မခွဲအဲဟိုဟာကလက်ကကျတော့6လက်မ
ตละมากวยทะปองเนาะคนละมากวยละชีนี่มาจินคนละมากวยเอานาข้าวซาตละมากวยปองเนาะคนละมากวยพี่ต่อไปส่วนละชีอปออ่ะนี่พี่ยอจ้ายดำโมซวยมั้ยจ้ายดำโมอ่ะคนละมากวยสรแล้วจ้ายดำโมคนละมากวยโซซวยไล่ได้จ้ายนี่มาจินคนละตะตะมา4อ่ะพี่ต่อไปส่วนยินจ้ายอซ้อนอ่ะนี่พี่รออ้าวกูบะนะไส้บะนะบะละဝင်มั้ยเลยสร6ละมากวยมั้ยตางาจ้ะรอปกติโหอันนี้รอละพองนี่ဖြစ်ได้ด้วย6ละมาဝင်เนี่ยถ้าก็จ้ะรอจ้ายวะนี่มาจิน6ละมาဟုတ်ပြီแล้วว่า6ละมาဝင်ပြီးွားရေးဆိုရင်အဲ့ဒီ6ละมาเนี่ยဒီခုဒီဟိုอ่ะจ้ายวะส่งในญาเนี่ยဒီဟိုอ่ะလေးเนี่ยโอ้လက်ရှိထိတ်လေးเนี่ยโอ้လှမ်းပြီးတော့ဆက်တယ်ဆက်ပြီးွားရေးဆိုရင်အဲ့ဒီတိုင်းတာကိုတိုင်းလိုက်မယ်တိုင်းပြီးွားရင်သူ့ကို4ပုံပုံမယ်သူ့ကို4ပုံပုံမယ်เนาะတပုံနှစ်ပုံသုံးပုံလေးပုံလေးပုံပုံပြီးွားရင်အပေါ်ဆုံးပုံကနေပြီးတော့တလက်မှာထွက်မယ်အောက်ဆုံးပုံကနေပြီးတော့တလက်မှာဝင်မယ်ဟုတ်ပြီဒါကတလက်မှာထွက်ဒါကတလက်မှာဝင်အဲ့ဒါပြီးသွားပြီဆိုရင်သူ့ကိုပေကွေးလေးနဲ့ဝိုင်းမယ်ဒါရဲ့ဒါရဲ့ဒါရဲ့သုံးခုကိုပေကွေးနဲ့ဝိုင်းမယ်အဲ့ဒါပြီးသွားပြီဆိုရင်ဒါရဲဒါရဲဒါရဲသုံးခုကိုပေကွေးနဲ့ဝိုင်ရပြီအဲ့ဒါပြီးသွားပြီဆိုရင်သူကအောက်ကတရေချိုးစီးလက်ဖောင်ဖြစ်တဲ့အတွက်ကိုဘယ်လိုလုပ်မလို့ဆိုတော့လက်ဟွာကိုလက်ဝါကိုမဆွဲတော့ဘူးလက်ဝါတံမိုးထည့်ပြီးတော့မဆွဲဘဲနဲ့ဂျိုင်းတံမိုးနဲ့ပဲပေါင်ခတ်လိုက်မယ်ဟုတ်ပြီနော်အဲ့ဒါဆိုရင်ဒါကကျတော့လက်ဝါညီညာချင်းဂျိုင်းခုနှစ်တသက်မှ၄เนาะဂျိုင်းခုနှစ်တသက်မှ၄နဲ့ပေါင်ခလိုက်တယ်အဲ့ဒါဆိုရင်ဒါအခုလက်ဖောင်းပတ်တန်လေးရသွားပြီဒါကခောက်ကြောင်အဲ့ဒါဆိုရင်သူ့ကိုညှက်ထုတ်လိုက်မယ်နော ရပါပြီအဲ့ဒါဆိုရင်ရှေ့ချမ်းနောက်ချမ်းလက်ပတ်တန်ရသွားပြီပိတ်စာညှက်မယ်နော်ခုဒီမှာနောက်ချမ်းဒီမှာ B1 လေးကိုအရင်ညှက်မယ်နော်ဒီအောက်ကိုကတလက်ဟိုဟာလေးစိတ်ချမ်းမယ်နော်ဒီဟာခါနဲ့ဖြတ်ဖြတ်တဲ့နေရာကိုလေးစိတ်ချမ်းโอเคအဲ့ဒါဆိုရင်သူ့ကိုပင်အပ်ထိုးမယ်ဒီဝိုင်းဆိုရင်ဒီဘက်ကိုလည်းအတိုင်းမယ်ပင်အပ်ထိုးမယ်ဒီမှာခုတည်းကလေးစိတ်ချမ်းမယ်ဒီကလေးစိတ်ချမ်းမယ်ဆိုတော့ဒီကြားထဲမှာတော့ဒီလေးအကွာဝေးလေးတော့ခြံထားရမယ်ပေါ့နော်ခြံပြီးွားပြီဆိုရင်ပင်အပ်ကိုထိုးမယ်ဒါနောက်ခြံတော့ဒီရှေ့မှာစစ်စာတလက်မခြံမယ်နော်အိစာကိုမထားနဲ့မလားနဲ့ကပ်ပြီးတော့ခောက်ထားရနော်မာခုညမယ်ဒီအပေါ်ကတော့ကိုကလေးစိတ်ချန်ခြင်းလဲခြံပေါ့เนาะမချန်ခြင်းဘူးဒီတိုင်းမညှက်ချင်လို့ဆိုလည်းညှက်အခုကတော့ဒီတိုင်းမညှက်လိုက်လေးစိတ်ချန်ခြင်းလဲဆိုလည်းခေါက်စာလေးလေးစိတ်လောက်ချန်ခြင်းလဲဆိုလည်းခြံပါမချန်ခြင်းဘူးဒီတိုင်းမညှက်ချင်ပါတယ်ဆိုလည်းညှက်ပါအပေါ်ကကြတော့ Okay ဒီဘက်ကိုလေးစိတ်ချန်မယ်ဘက်ကိုလည်းလေးစိတ်ချမ်းမယ်โอเคကြပြီအဲ့ဒါဆိုရင်ဒီမှာအခုဒီတလက်မခြံထားတဲ့ဟာကိုကက်ကြီးလေးနဲ့တောက်ထားလိုက်ဟိုဟာစစ်စာအတွက်เนาะတလက်မခြံထားတာကက်ကြီးနဲ့တောက်လိုက်ပြီအဲ့ဒါဆိုရင်ဒါအခုရှေ့ဟိုနောက်ချမ်းနှစ်ချမ်းရသွားပြီရသွားပြီဆိုရင်ဘာချမ်းချမ်းညံမလို့ဆိုတော့ခုဒီမှာ F2 channel လေးကိုညှက်မယ် F2 channel ကကျတော့ဒီမှာအောက်ကိုလည်း၄စိတ်ချမ်းမယ်အပေါ်ကိုလည်း၄စိတ်ချမ်းဟုတ်ပြီနော်ခောက်ကြောင်ပေါ်ကိုအပိတ်တင်ပြီးတော့ညှက်တယ်နော်ညှက်ပြီအဲ့ဒါဆိုရင်ဒီမှာအခုဒါကကျတော့အပ်တူချမ်းလေးရပါပြီ။သူကကြောက်ဓာတ်တွေပဲချုပ်ကြမှာဒီတိုင်းမချုပ်မယ်။ကဲအဲ့ဒါဆိုရင်ဒီမှာအခု F1 ချမ်း F1 ချမ်းလေးကို
เนี่ยมั้ยอาฟัวอาชารอ2ชั้นถั่วเนาะอาชาถั่วมั้ยดีชื่อโอ4ใบฉันดาเลโอ4ใบฉันเนาะดีออกก็เลย4ใบฉันมั้ยอปอรอดิชื่อจ้าไม่ฉันอนาคตไม่ฉันแกอยู่ส่วนชื่อจ้าเลยไม่ฉันเลยชื่อจ้าไม่ฉันอยู่อนาคตไม่ฉันฉันเนี่ยฉันไม่ส่วนเนาะชื่อออนเนาะในฉันลงฉันเนาะอปอว่ะดิอปอดิป้ายว่ะโอเคแล้วส่วนมาคุณดูลงฉันไล่เด้ดิชื่อ4ใบฉันเนี่ยออก4ใบฉันเนี่ยอปอไม่ฉันเนาะเนาะอะแล้วส่วนชื่อจ้าหนาวชันพี่ต่อไอ้สอดิดิชั้นเลวเนี่ยดิชั้นเลวมันชักกินแล้วก็ยืนขึ้นไล่เนาะแล้วจ้ารอบลูอยู่อ่ะมะเนาะนักเข้าเข้ามั้ยเข้าปุ๊เนาะไปซ่าโอ้นักเข้าเข้ามั้ย4แท้พี่อ่ะมั้ยเข้าจ้าหมอไปเข้าจ้าหมอไปเต็มมั้ยกูอ่ะแล้วกูปูไปแล้วชื่อจริงเนี่ยสนอกูโหลจริงเนี่ยชื่อตาของกูป่ะเนาะพอแล้วอโตไปใจโหโหไปใจโอเคอ่ะส่วนยาบีพี่ยังทีอ่ะเลวก็จะได้ลงคลายมาทีเอาก็ตีจูสีมาป่ะเนาะอ่ะส่วนชาตั้วบีสรแล้วทีมากูติดต่อมาไอ้ชั้นๆเนาะไอ้ชั้นกูยัดไล่เนาะชื่อจ้าโหแล้วเต็มพี่แล้วညမယ်နောက်ချောင်းလဲဒီလိုလေးခေါက်ချောင်းပေါ်ခေါက်ချောင်းတင်မယ်ပေါ့နော်ခေါက်ချောင်းပေါ်အပိတ်ခေါက်ချောင်းပေါ်အပိတ်တင်မယ်ပေါ့တင်ပြီးတော့ဟိုဟာဒီအပေါ်ကို၄စိတ်ချံမယ်နော်ဒီအပေါ်ကို၄စိတ်ချံမယ်ဒီအောက်ပိုင်းကိုတော့ကွက်တိပဲညမယ်ဒီအပေါ်ကိုခါးနဲ့အခုဖြတ်ခဲ့တဲ့အပေါ်လीအဲ့ဒီအပေါ်ကို၄စိတ်ချံမယ်ဒီအောက်ကိုတော့ကွက်တိပဲညမယ်ဟုတ်ပြီနော်ခုဒီမှာညပြီးပါတယ်နော်ဒါကကြတော့နောက်ချမ်းအားကြောရှိကြเนาะလို့နှချောင်းကိုညက်ပြီးသွားပြီညက်ပြီးသွားပြီဆိုတော့အခုမလုံးလို့ဆိုတော့ချုပ်ဖို့ပဲကြံတော့တယ်เนาะအခုဒီမှာနောက်ချမ်းနောက်ချမ်းနှချောင်းကိုအရင်ချုပ်မယ်เนาะ B1 နဲ့ B1 နဲ့ B2 နဲ့ကိုအရင်ချုပ်မယ်သူတို့ကိုပင်အပ်တိဖြုတ်လိုက်မယ်အဲ့ဒါကိုအခုပင်အပ်တိဖြုတ်လိုက်ပြီဆိုတော့သူ့ကိုအတဲနဲ့အတဲနဲ့ကပ်ပြီးတော့ချုပ်မယ်ဒီဘက်ကိုလည်းအတဲနဲ့အတဲနဲ့ကပ်ပြီးတော့ချုပ်မယ်เนาะတတိထားမှာက तू อ่ะဟိုတူတူပဲဖြစ်နေလေဟိုဘက်ဒီဘက်အချမ်းတူတူပဲဖြစ်နေတာဖြစ်တဲ့အတွက်ကိုဟိုမှာဒီကတလက်မတောက်ထားခဲ့တဲ့နေရာเนาะဇစ်တက်ဖို့တလက်မတောက်ထားခဲ့တဲ့နေရာနဲ့တွဲရမှာမဟုတ်เนาะဒီဒေါင်းနဲ့ဒေါင်းနေရာနဲ့တွဲရမှာအဲ့ဒါလေးကိုတတိထားပြီးတော့မှတက်ပါเนาะအဲ့ဒါဆိုရင်သူတို့ကိုဒီလို၄စိတ်ချုပ်မယ်ဒီလို၄စိတ်ချုပ်မယ်ဟုတ်ပြီเนาะခဲအဲ့ဒါဆိုရင်ဒီမှာ၄စိတ်ချုပ်မယ်เนาะเบดีทีอัจฉริยะเบ้2ผัดแล้วมามั้ยปออောက်แล้วมามั้ยเนาะตรีเลทาพี่တော့มาชุบป่ะเนาะตัวปะตันนี่ควาไล่ได้ส่วนใหญ่อ่ะตึกพี่တော့หมัดลงไม่เลยတော့อ่ะจ้าตัวกูหมัดตานี่ตะคูเราลงขึ้นให้ลงขึ้นไปเนาะที่มาထုတ်ပြီးပါပြီသူ့ကိုဓာတ်ဆက်လိုက်မယ်ခွဲလိုက်ခြင်းလည်းလိုက်မယ်ဟိုဟာပူပြီးတော့လိုက်ခြင်းလည်းလိုက်မယ်ကိုစင်စတူလိုက်လို့ရတယ်เนาะနောက်တစ်ဖက်ကိုလည်းချုပ်မယ်เนาะဟုတ်ပြီအဲ့ဒါဆိုရင်ဓာတ်ဆက်လိုက်မယ်ဒီမှာဓာတ်ဆက်လိုက်လိုက်ပြီးပြီးတော့မိဖို့ဖိလိုက်မယ်ဟုတ်ပြီเนาะဓာတ်ဆက်ကိုခုတော့ပူပြီးပြင်လိုက်လေเนาะပူပြီးပြင်လိုက်လိုက်ပါတယ်โอเคပြီနောက်တစ်ခါကိုလည်းအိုက်တိုင်းမယ်လိုက်မယ်ဟိုဟာ6ဆာကိုထောက်လိုမျိုးပဲစမ်းကျင်ဘက်ကိုလှဲပြီးတော့ပဲอยู่ได้มั้ยเนาะกูอ่ะตะผัดแท้ตะหว่าปูไปไล่ท่าได้ส่วนสั่นจิบักกูแห่ไปแล้วอยู่ได้มั้ย
ตัวส่วนยังตัวส่วนหัวกูเล่แม่เท่านั้นตัวส่วนหัวกูเล่แม่ตัวส่วนยังทีแบบกูเล่แม่เท่านั้นกูสั่งยังแม่หัวตัวหัวกูเล่แม่ตัวทีแบบกูเล่แม่เอาไปเนาะแล้วส่วนยาวีด้านเอาเชนเลียบอบีวันบีดูเชนเลียวาวีแล้วส่วนยังที่มาคุยฟังเราโน้ตที่อาฟัวเชนเลียวเราอาจารย์กูคุยไปดูเราโน้ตสุดโต้รุ่นนักคู่กูชี้แจงเนี่ยเนาะชี้แจงเนี่ยตรงเลยอะไรกว่ากูที่รู้ถ้าตรงเลยเนาะถ้าตรงเลยที่รู้เลยไปตรงเลยอะไรเนาะกูเซ็นรู้ตรงเลยอะไรเนาะตัวกูต้องละมาต้องละมาหัวพิเคราะห์นี่อ่ะบอเจ็ดเขยอากูเจ็ดเขยต้องละมาสิรอหัวบอหน้าเสยหัวหน้าเสยกูหน้าเสยเรากูหัวพิเคราะห์ไหมถ้าไหลไหมน่าใช่เราถ้าไหลได้ส่วนใหญ่ลีเซ่พี่ตัวเราบอกตัวใหญ่กงอ่ะเนาะแต่ดีแต่ที่ฉันน่าใช่น่าที่ฉันน่าใช่ส่วนลีเซ่เนาะลีเซ่แต่ละมาฮอบี้เนาะแต่ละมาเจ๊ขวัญนั่นละมาเนาะนี่ขวัญตรงละมาส่วนเช่าตรงยามาบอกฮอบี้เนาะตัวดีน่าใช่อันนี้ท่าเลี้ยวเช่าตรงละเขาบอกเนาะอะไรตรงไหนยาเลยกว่ากูจู้ซวยตรงนี้เนี่ยตรงไหนเลยยาเลยกูเซ็นรู้ตรงรู้ยาเลยเนาะอะคือว่าเราหัวชี้เจลี่เนี่ยจู้ซวยลีเวตตรงไหนไหมเนาะชี้เจลี่เนี่ยซวยไปรอตรงไหนไหมเขาบอกเนาะอาจารย์ชี้เจลี่ชอบไปไว้นะพายลงชมมันเนาะอาสินที่โรลิฟตัวไอ้เราปัตตานีมาเปลี่ยนมิโรเซนไลน์ไหมคุณที่มาชีเจลินเนี่ยโจลิสเวียบิโรตองไลน์เด้อน้องน่าจะคู่เลยได้ไหมชีเจลินเนี่ยโจลิสเวียบิโรตองเต้องไล่ดิเนาะพอเลยซอยไปต้องไล่ดิดูผิดตัวเลยเนาะอะแล้วส่วนตัวที่ปัตตานีเนี่ยตีนจีไล่มั้ยที่ปัตตานจะรออคูที่มาต้นสาแท้หาในเนี่ยไอ้ที่เนี่ยโอ้ดูเลยเข้าไล่มั้ยดีเนี่ยเอาเลยดูเลยเข้าไล่มั้ยเข้าปุ๊เนาะอะแล้วส่วนที่มาดูเลยตีนจีไล่มั้ยเข้าปิเนาะเลเซ่ไอ้ชื่อโปไปแล้วตีนไล่มั้ยบางคนซอตัวเลเซ่ฉันหาเลยดิเนาะชอบโพสุไปแล้วอะแล้วส่วนดูเลยตีนจีไล่มั้ยกวดติเว้ยเนาะกว่าดีเว้ยเนเน่เลยดีอากูเลยตัวลิซี่เชียร์มันเนาะบ่าวตัวชกสารลิซี่เชียร์ฮะที่เรียกว่าอากูลิซี่เชียร์มันอ่ะส่วนอากูลิซี่ลิชีไลอ่ะส่วนที่มากูกว่าดีเว้ยเนาะกว่าดีเว้ยพี่ปีสุรตัวที่งานนี้ทำอะไรไหมน้าตัวผู้ทับปีรอเราไหมที่มากูจีจีไลไหมกว่าดีเนาะที่มากูอากาลิซี่ลิทวนี่ไหมเออดูรูปยังเนาะเอามาดีมาลิซี่ลิทวนี่อ่ะไหมเนาะแล้วเอากันลิซี่ลิทวนี่อ่ะไหมแล้วส่วนดีมาคู่กวดดีเว่ปัตตานีเชียงรายรอกวดดีพี่ตัววิแล้วส่วนตู้อ่ะเต้เนี่ยกับปีรอหัวเนี่ยพี่ปีรอชกไล่ดอมไหมอ่ะเต้เนี่ยกับปีรอที่ปงซานอันใดหัวเว่เนาะที่ปงซานอันใดหัวที่ผู้โจ้ซวยปีรอต้นท้ายอันใดหัวเต้เนี่ยกับปีรอตัวชี้เส้นเนี่ยเว้ยที่ได้ชกไล่ไหมเข้าไปเนาะมาคู่ชกเนาะเลเซ่ชี้เส้นเนี่ยเว้ยเนาะยังอ่ะส่วนยังที่มาคู่ดีโรลีพี่ตัวเนาะอ่ะปออ่ะดีต้องอ่ะดีโรลีพี่ตัวบีเนาะต้องอ่ะดีโรลีพี่ตัวบีดีหัวจ้ารอတော့ဒီလိုလေးဖြစ်သွားပြီနှစ်ခုရတယ်လိုဆက်ကြောင်းလေးဖြစ်သွားပြီเนาะအပေါ်ကဒီမှာတွေ့လားဒီလိုလေးအဲ့လိုလေးဖြစ်သွားပြီဟုတ်ပြီအဲ့ဒါဆိုရင်အောက် channel ထပ်ပြီးတော့လုပ်ဒီမှာအခုဒီလိုလေးဖြစ်သွားပြီဟုတ်ပြီเนาะနားလေးကဖောင်းဖောင်းလေးနဲ့ဖောင်းဖောင်းလေးနဲ့ဒီလိုလေးဖြစ်သွားပြီအတူတူဆက်လိုက်တော့ဆက်ပြီးွားပြီဆိုရင်တို့နှစ်ခုခွဲပြီးတော့ဒါဆက်လိုက်တယ်ပြီးွားပြီဆိုရင်မီးပူလေးဖြီးလိုက်ပြီဟုတ်ပြီเนาะဒါလည်းမီးပူလေးဖြီးမယ်โอเคอะแล้วส่วนยาบิอะแล้วส่วนยาบิส่วนยังอะคือที่มาเบย์ชั้นเนี่ยสัมมุติว่า F2 ชั้นนี้เนี่ยสัมเนาะ F2 ชั้นนี้เนี่ยสัมป่ะมั้ย F2 ชั้นอปอเนี่ยอ้าเมลเลยมามั้ยเนาะ
ที่มาที่ชงเลยอะปอไอ้ดอกอะคุไอ้ที่ชงเลยเนี่ยที่เล่มมาเลยเนี่ยดีโลที่ยามะที่พี่รอดีโลเสร็จมั้ยดีว่าเองดีโลเสร็จมั้ยไอ้ดอกเป็นอันเลยนี่ยินทูไล่มั้ยเนาะเป็นอันทูมั้ยดอกชะโอเคอ่ะพี่ที่เบาะกูเลยทูมั้ยအဲ့ဒါဆိုရင်ဒီမှာအခုချုပ်မယ်เนาะလေးစိတ်ချုပ်အတဲနဲ့အတဲနဲ့ကပ်ပြီးတော့ပင်အပ်လေးအရင်ထိန်းလိုက်ပြီးွားပြီဆိုရင်လေးစိတ်ချုပ်မယ်เนาะเล่นมาอย่างนี้ดูดิเดชะทุกคนดีแบบกูดูดิแหละโอเคได้พี่ท้าซะไล่มั้ยหอบพี่เนาะดูดูนี่ขึ้นตัวหอบพี่เนาะท้าซะไล่ခုဒီမှာချုပ်ပြီးသွားပြီเนาะချုပ်ပြီးသွားပြီဆိုတော့ဒီမှာအခုဓာတ်ဆက်လေးလိုက်လိုက်တယ်ပြီးတော့မိဘူးလေးဖိလိုက်တယ်ဟုတ်ပြီเนาะမိဘူးဖိလိုက်တော့ဒီလိုပုံစံလေးဖြစ်သွားပြီเนาะအဲ့လိုပုံစံလေးဖြစ်သွားပြီဆိုရင်အခုဘာလုပ်မလို့ဆိုတော့ဒီအပေါ်ကဟာကိုဟာလိုင်းနေနဲ့ချုပ်ချင်ချုပ်မချုပ်ချင်ဘူးဆိုရင်ဓာတ်ဆက်လိုက်လိုက်ပြီးတော့ဒီမှာလေးစိတ်လေးစိတ်ခောက်လိုက်เนาะခောက်ပြီးတော့ဖိချုပ်ရဲဖိချုပ်လိုက်ပေါ့เนาะအခုကလိုင်းနေနဲ့ချုပ်မနေတော့ဘူးဒီမှာအခုဟုတ်ဖြစ်ပြီးတော့ไลน์နေနဲ့ချုပ်ရဲလေးစိတ်ပဲချုပ်ရမှာပဲအဲ့ဒါဖြစ်တဲ့အတွက်ဒါဆက်လိုက်ပြီးတော့ဒီမှာအခုဒီလိုပဲလေးစိတ်ချုပ်လိုက်မယ်ဟုတ်ပြီเนาะအခုဒီမှာဒါဆက်လိုက်ပြီးွားပြီไลน์ပြီးွားပြီဆိုရင်သူ့ကိုလေးစိတ်ခောက်လိုက်မယ်เนาะအဲ့ဆိုရင်အတဲဘက်ကဒီလိုလေးဖြစ်သွားတယ်เนาะအဲ့ဒါဆိုရင်သူ့ကိုဖိပြီးတော့ချုပ်လိုက်မယ်နားကနေကပ်ပြီးတော့โอเคအဲ့ဆိုရင်ဒီလိုဖြစ်သွားပြီเนาะก็ไปได้สรแล้วแต่บักก็จิ๋มเลยส่วนดิมาอะคูดิโลนี้ขึ้นตัวเลยเนาะอะแล้วส่วนถ้าอะคูดิอปอชั้นนี้อ่ะปีตัวมีดิมาอะคูฉုပ်ไปว่าไปมีบุนี่ได้ไล่ได้อะส่วนดิโลขึ้นตัวอีถ้าอปอชั้นนี้อ่ะปีตัวมีอปอชั้นนี้ปีตัวมีสรอ้าวอะชั้นเนาะ F3 ชั้นหมด F3 ชั้นนี้เนี่ยตัวกูสั่นเนาะဒီမှာအခု F3 channel လေးကိုဒီအောက်အနားကိုနှစ်စိမ့်နှစ်ခါခောက်လိုက်မယ်ဟုတ်ပြီเนาะနှစ်စိမ့်နှစ်ခါခောက်လိုက်မယ်နှစ်စိမ့်နှစ်ခါခောက်ချင်တဲ့ခါနှစ်စိမ့်ခောက်လေးစိမ့်ကိုကတ်ပြီးတော့ချုပ်ချင်လဲချုပ်ကိုစင်တယ်လို့ချုပ်လိုက်ရတယ်အခုတော့နှစ်စိမ့်နှစ်ခါပဲချုပ်လိုက်မယ်เนาะအောက်အနားလေးကိုဒီအရှိတ်ချမ်းရောနောက်ချမ်းရောအဲ့အနားနှစ်ခုလုံးကိုနှစ်စိမ့်နှစ်ခါချုပ်လိုက်မယ်ဟုတ်ပြီเนาะနှစ်စိမ့်နှစ်ခါချုပ်မယ်
าชันเลยโอเลยลุลีไปชมไหมแกตู้อ๋อลุชอบวิวาไปส่วนพาลงมองสอยชี้เจนเนี่ยไปเช้าเท่าไหร่แกชี้เจนเนี่ยไปเช้าชมไหมชอบวิวาไปส่วนตัวไหนไหมเนาะที่มาคู่ตู้เนี่ยก็ตีเลยเช้าตัวไหนแกชี้เสียเลยตัวไหนก็ตีเลยจ้าตัวไหนเด้ตัวมีว่าไปส่วนเองเต้นๆๆเนี่ยกันไล่ไหมเนาะกับมีว่าเองเป็นอัฐูไหมตัวนี้นี่เล่าชิมไหมเนาะนี่เลยอยู่ไหมเป็นยังตัวเป็นอะไรดาวชาวโทรไหมเนาะคุณที่มาเป็นอะไรโทรบัววิอาสุนลิซัยชมอาสุนที่มาลิซัยชมไหมส่วนปีตัวไปปีตัวสุดแล้วเทปกูแล้วเนาะที่รู้เลยปีตัวเนาะอะไรเอาท่าจะไล่ไม่มีมุดได้ไหมอ่ะส่วนที่มาคู่ท่าจะไล่ไล่ไปเนาะที่มาท่าจะไล่ไล่ไปท่าจะไล่ไล่ไปส่วนที่รู้เลยปีตัวอะไรเอามันมีบุปผาในพิมพ์ตัวไปมามาได้ปูลาเลยตีละมาได้พ่อมาไม่ได้ปูลาได้ไปเลยไม่ลองกัดตัวอ่ะส่วนที่รู้ตอนนี้รู้เลยปีตัวเนาะหนูเลยไปด้วยอ่าส่วนชื่อเจ้าจะแช่งเราปีด้วยปีด้วยเราก็ว่าเด็กเราก็ว่าที่มาตู้ลูกอภิญาลีแท้จริงเลยส่วนอภิญาลีแท้จริงเลยส่วนกูอภิญาลีบอกเนาะอภิญาลีที่มาโอ้พนันละมาอภิญาเราแต่ละมาแต่ละมาเคยอภิญาเราชูไปเยอะหัวบ้านนาเซย์หัวบ้านนาเซย์ตรงใจเราชกหัวบ้านนาเซย์ตรงใจเรากูเข้าที่บ้านนาเซย์ตรงใจเรากูเข้าที่ว่าส่วนอันนี้อปู่ที่รู้เลยเต็มไปเยอะหัวบ้านที่แบบกูพี่ไปเยอะชกไปเลยเนาะชอบไปเลยชอบวิโรมาดีอ่ะตรงแต่เนาะชอบวิโรมาดีเอากาดีอ่ะตรงเร็วแต่เนาะอ่ะหลุดลงเลยยาเลยแต่แกลูกไม่ได้เชิงบูฮัวอภิญาไม่ได้เชิงบูชินเนาะดีได้ไหมเนาะอภิญาเราบ้างผมอภิญานี่แบบปองอันนี้เป็นดูเป็นพี่วิโรแต่ละเนาะแต่อภิญาละปองอันเลยแต่ลุยยาเลยอ่ะส่วนอภิญาแบบแต่อภิญาไหมเนาะมาคู่ตะละมาคุยอภิญาเร็วเนี่ยไรเด้เนาะเนี่ยบีว่าวิสุยิ่งตะละมาคุยตะละมาอภิญาเพียงตะละมาคุยอภิญาเนี่ยไหมเนาะนั่นละมาเปียกเนี่ยเลยยายเนาะนั่นละมาเปียกเนี่ยเลยส่วนในลิ้นเราเข่าลุยยายหัวใบที่แบบมันจะละมาเคยเปียกเนี่ยเด้ดีว่าส่วนจะพากูนัดใส่ตรงใส่นี่ท่าแล้วเท้าเช้าเข่าไหลไหมเข่าปิดอาส่วนที่พากูเละรู้เข่าไหลไหมนัดใส่ตรงใส่นี่ท่าแล้วอาจารย์ตะละมาจังเลยยายเลยชอบซิงเราจังเลยยายเนาะกูจังอยู่ตะละจังอ่ะโอเคอ่ะส่วนที่มาปลาเลยยาวไปเนาะที่มาเข้าเลยดูปลาเลยยาวไปอ่ะส่วนไอ้ปลาเลี้ยวที่กดได้มั้ยเอาโอ้เบลล่าดีหามาสักขึ้นชอบเนาะปูกาวน่ะปะเนาะอาจารย์ชอบว่าสักได้เฉยๆเนี่ยดูๆปาวาล่ะปะเนาะอะคั่วจ้ะดีอ่ะสับพี่มาชอบปลาอ่ะสรอกดาเลี้ยวดูๆนี่เข้าเลยมั้ยเอาไปเนาะเข้าไปดูมันที่มาลาทีเนาะเอามาลาทีไหมโอเคที่บีวาวิสุยอ่ะ sorry ที่บีวาวิสุยเป็นอะไรเนี่ยถูกไหมไอ้สัตว์เลี้ยมาเข้าไปดูชอบไรเดี๋ยวเสร็จตบเนาะที่มาดูละเข้าไปเนาะอาบีวาวิสุยทาเลี้ยวเลยที่ดูไปเป็นอะไรเดาเช้าทัวร์ไหมเนาะเป็นอันนี้จะขายได้ทัวร์ไหมดีว่าส่วนที่มาปูอะไรหูโอ้เลเซอร์เราแชมป์เยอะแค่เท่าไหร่ไหมอันนี้เลเซอร์เร็วดีเดียวเข้าไปเยอะ
ดูเรื่องดอกแหลมเนาะทุกมาคุณดูเรื่องข่าวดูดีเท่งดีโอเคยาบาบีได้อาสวยไปยันในพี่พี่วิโรชมไหมที่แบบเบลเลยพี่วิชมไหมที่แบบเบลเลยพี่วิชมเนาะมาคุณไปยันตัดยอชมไหมเป็นกูเผาไล่เฮ้ยเผาไว้ฉันตุ๊ดดีโดนเล็บปาไล่เนาะเอาเนี่ยเดี๋ยวเข้าทางนั้นดูพี่มีเผาไล่ป้อนนี่เป็นเผาเนาะดีโดนไว้เผาไล่อ่ะแต่คราวนี้ผมมาเอาส่วนมาลูได้ชิมมือดูเนี่ยถูกไหมโอเคเอาส่วนดีมากคุณดีลูเลยยาวไปเนาะคุณเทียได้ในแบบยาลีเนี่ยเนาะได้ในยาวไปเอาส่วนไอ้ยาบอกมาว่าเจดีลีได้ชิมเลยเด็ดกูสลาสิ่งนี้นะใช่มั้ยเนาะโอเคเอาส่วนถ้าชิจันเลยลูจะจบปีตัวไปเนาะเอาส่วนเอาเช้าลงไหมมาคุณดันเอาเช้าหายไอ้ฮาริโอมาเอาหน้าเขาอะไรเด็ดไอ้เราคุณตัววัวอะไรไหมเนาะตัววัวอะไรไหมมาเส้นให้ชมมาสิตัววัวไหมว่าพี่ว่าพี่ส่วนนี้ตัวกูที่มาตัววายชีเจลี่เนี่ยเราพี่รอที่เราชาฮาลีเนี่ยโหที่เราชาฮาลีเนี่ยหัวพี่ทำไหมโหเช่นทำไหมบ่เนาะอ่อนเลยเนาะแล้วส่วนตัวชีเจลี่เนี่ยยังชอบพี่รออ่อนไหมโอเคคู่ที่มาต้องไหนไปเนาะต้องมีวายส่วนตัวพอเราพาเรามองสอดมาคู่ดีเบี้ยบัมหอบุเนาะเบี้ยบัมหอบุดีมาคู่เส้นเนี่ยเส้นแต่เป็นเส้นแต่ไม่แบบบ่เนาะเส้นแต่ไม่แบบกูคู่ดีมาแต่ละมาเราลบีรอว่าต้องสาลีอยู่ที่ลุลีสวยทายบ่เนาะอันนี้หาโอ้โหน่าเส้นนะคะเข้าไหลไหมแถวเมียนี่บีรอน่าเส้นนะคะเข้าไหลมั้ยหอบเนาะ20ตะคาเข้าไปเนาะ20ตะคาเข้าไปนะคะเข้ามั้ยဒီဘက်ကိုလည်းအတိုင်းမဲ20တစ်ခါเข้ามั้ยဒီဘက်အစွန်းဟာကိုเข้ามาမဟုတ်ဘူးเนาะဒီဘက်နေရာဟာကိုเข้ามา20တစ်ခါเข้าไหลมั้ยဒီမှာအခု20ချုပ်လိုက်ပြီเนาะဒီဘက်ကိုလည်း20ချုပ်လိုက်ပြီเนาะချုပ်ပြီးသွားပြီဆိုရင်ဘာလို့မဟုတ်ဆိုတော့သူ့ကိုအတင်းနဲ့တင်းနဲ့ကပ်ပြီးတော့ဟိုအားလုံးမလေးဘာတော့စစ်တက်မယ်စစ်တက်မယ်ဆိုတော့တဲ့နဲ့နဲ့ကပ်ပြီးတော့ဒီအထိဒီကိုနှစ်လက်မှချုပ်မယ်ဟုတ်ပြီနော်ဒီကနေဒီထိကိုနှစ်လက်မှချုပ်မယ်ချုပ်ပြီးတော့တုပ်မယ်ချုပ်ပြီးတော့တုပ်လိုက်တယ်အပေါ်မှာလည်းတုပ်တယ်အောက်ကလည်းချုပ်တယ်ပြီးတော့တုပ်တယ်ပြီးသွားပြီဆိုရင်ဒီမှာအခုအတက်ဘက်ကိုတီးလို့လေအဖြောင်းမြန်နေပြီးတော့ဒီလိုလာလိုက်ပဲပေါ့နော်လမ်းမီးဝါပြီဆိုရင်စစ်ကိုတက်မယ်အတော့စပြောက်ပြီလဲမယ်ဒီမှာအခုဒီဖြောင်းမြန်ပေါ့နော်ဒီဖြောင်းမြန်နေပြီးတော့ဒီမှာနှစ်လက်မှချုပ်လိုက်တယ်ပြီးဝါပြီဆိုရင်ဒီလိုလှန်လိုက်တယ်လမ်းမီးဝါပြီဆိုရင်အဲ့ဒီလှန်ထားတဲ့ဒီဆက်ချောင်းလေးနဲ့ဒီစစ်အတက်နော်စက်ကောင်အတက်ပဲလေးနဲ့ကိုထိရမယ်နော်ထိပြီးဝါပြီဆိုရင်ทีวีวายဆိုရင်ဒီမှာအခုဒီတိုင်းလေးတောက်လျှောက်ဒီလိုလေးသူကကြာစိတ်ခတ်ရှည်နေလေးအိမ်ညာနေနေတူနေတော့အောက်ကိုနည်းနည်းလေးလိုလေးဆွဲလိုက်မယ်ဆွဲပြီးวายဆိုရင်ဆွဲပြီးวายဆိုရင်ဒီမှာအခုဒီလိုလေးဖြစ်သွားပြီเนาะအဲ့လိုလေးဖြစ်သွားပြီဆိုတော့ဒီထိတ်လေးနဲ့ဒီဇစ်ထိတ်လေးနဲ့ပိတ်စားထိတ်လေးနဲ့ကိုထိပြီးတော့ချုပ်မယ်ဘေးကနေပြီးတော့တစ်ခါဖိပြီးတော့ချုပ်ချင်ချုပ်တခါလဲချုပ်ချင်ချုပ်ချုပ်ပြီးတော့มาဖိကျင်ဖိเนาะအခုတော့တခါလဲပဲချုပ်လိုက်မယ်မြောင်းနဲ့ထည့်ပြီးတော့တခါချုပ်လိုက်เนาะအ
ซตเซตทาไปแล้วตกทาในเนี่ยยောက်ไปส่วนตัวตกไปแล้วเผ็ดไปไหมฉี่โอเคอ่ะล่ะไปต่อไปส่วนกูบาลงอ่ะมั้งสรอกอ่ะไปต่อไปส่วนดีมากูดาลีเนี่ยดาลีเนี่ยโอ้ทีโลเลยทีไล่มั้ยทีหน้ามาเลยไม่คัวอ่ะลูกเนาะทีเนี่ยมาเลยไม่คัวอ่ะลูกทีโลเลยจ๋าโอ้เลยเส้นเลยซวยไล่ได้ซวยปัวส่วนดีมากูอญีเลยหนีไล่ได้พี่ปัวหน้ามาตะชาเนาะเปียตะชาโผล่ไล่มั้ยโผล่ปัวส่วนออกที่โอ้ด้านนี้ซวยไล่มั้ยเนาะซวยปัวไปส่วนตู่ฉุบส่วนทูให้เป็นติ๊กผิวไล่มั้ยเนาะนี่พี่ส่วนตู้เอาที่ซวยฉาไล่โอเคอะแล้วส่วนดิโลเล่ผิดตัวเนาะดิโลเล่ผิดตัวพี่ดิมาดาเซกกองอปอเนาะดิมาออเนาะดิโลเล่ผิดตัวอะแล้วส่วนดิมากูดิเป็ดเบอนาฤโอဒီဘက်ဘေးအနားတွေကိုဒီဘေးအနားတွေကိုဓာတ်ဆက်လိုက်မယ်ဟုတ်ပြီနော်ဒီမှာအခုဘေးလေးကိုဖိလိုက်မယ်နော်သူ့ကိုဒီဟာလေးကိုဖြတ်ထုတ်လိုက်မယ်ဘယ်လောက်ထိဖြတ်ထုတ်လိုက်မလဲဆိုတော့ဟိုကတော့ဒီဒီမှာအခုအင်းကြီးဒီခုအင်းကြီးအစာရဲ့၄စိတ်လောက်ပေါ့နော်၄စိတ်လောက်လိုပြီးတော့ဖြတ်ထုတ်လိုက်อ่าส่วนตัวนี้ไปได้มั้ยนี่ว่าเองဒီဘက်ကိုလည်းကပ်ပြီးတော့ချုပ်မယ်โอเคอ่าส่วนยาดาบีเนาะဒီဘက်เบย์ကိုလည်းဓာတ်ဆက်နိုင်လိုက်ပြီဒီဒီဒီဟာလေးတွေကိုလည်းมาแต่ว่ากูทําอยู่มีหูพี่มั้ยมีหูพี่มั้ยพี่พี่ว่าพี่ส่วนยังมาลงมงสอดีเนี่ยกูด้าเสร็จไล่มั้ยกูอ่ะเออว่าไลน์นี้เนี่ยชุบขึ้นเลยส่วนเนี่ยไลน์นี้ญัดไปไลน์นี้เนี่ยชุบปะเนาะไลน์นี้เนี่ยไม่ชุบขึ้นสอด้าเสร็จไล่มั้ยด้าเสร็จไล่พี่ว่าพี่ส่วนยังเล้ไส้เข้ามั้ยเนาะอเชยจันเข้าตัวนี้เสกเข้ามาดีเสกโกบาဝင်အောင်လို့တစ်ခါလဲဒီလိုလေးခောက်လိုက်မယ်ဟုတ်ပြီအဲ့ဒါဆိုရင်အပေါ်လေးစိတ်အပေါ်ကိုဒီဓာတ်ဆက်လိုက်လိုက်မယ်ခုဒီမှာဓာတ်ဆက်လိုက်လိုက်တယ်ဓာတ်ဆက်လိုက်ပြီးွားပြီဆိုရင်ဒီမှာခုအပေါ်ကနေဒီလိုလေးလေးစိတ်ဖြီးပြီးတော့မီးဘူးဖြီးလိုက်မယ်ဒီွားပြီဆိုရင်ဆက်နဲ့ဖြီးလိုက်မယ်เนาะအဲ့ဆိုရင်ဆက်နဲ့ဖိလိုက်မယ်မဖိပြတော့ဘူးเนาะညိုင်းမယ်ပေါ်ကနေဆက်နဲ့ဖိရဒီဟာလေးဒီဇင်းနေရာလေးじゃないเนาะတခြားထိမ့်ပြီးတော့ချုပ်မယ်เนาะဒီမှာအခုချုပ်ပြီးပါပြီเนาะဒီမှာချုပ်ပြီးသွားပြီချုပ်ပြီးသွားပြီဆိုရင်အခုဘာလုပ်ရမလဲဆိုတော့ဒီမှာအခုအတဲ့နဲ့ဒီအတော့အတဲ့လေးနဲ့ကိုထိမယ်သူ့အစ်လေးကိုခွဲလိုက်အောင်ခွဲပွားပြီဆိုရင်ဒီမှာအိဆာဒီအင်းကြီးအတဲ့နဲ့ဒီအတော့အတဲ့လေးနဲ့ကိုထိမယ်เนาะထိပြီးတော့ဒီမှာနှစ်စိတ်ထောက်ထားတဲ့နေရာလေးကဒီဘက်ကိုကတ်ကတ်เนาะဒီဘက်ကိုကတ်ကတ်နဲ့ကတ်ပြီးွားပြီဆိုရင်ဒီနဲ့ဒီနဲ့ကိုထိလိုက်မယ်ထိပြီးွားပြီဆိုရင်တောက်လျှောက်ပင်းထိုးပြီးတော့တောက်လျှောက်ချုပ်ဟုတ်ပြီเนาะဒီမှာပင်းထိုးပြီးချုပ်တဲ့အချိန်ညာရင်ဒီလိုပဲခောက်ပြီးတော့ဒီပေါ်ကနေတင်ချုပ်ရင်ချုပ်ရိုးချုပ်စာရမြင်နေရမှာเนาะအဲ့လိုမချုပ်ချင်ဘူးချုပ်စာမမြင်ချင်ဘူးဆိုရင်ဘယ်လိုလုပ်မလို့ဆိုတော့ဒီဒါလေးကိုဒါနဲ့ဒါနဲ့ကိုဒီလိုအတိထိုးလိုက်မယ်เนาะดีโลเลตุ๊ดๆไล่มาดาเลโอเปลี่ยนหาไล่มาเปลี่ยนพี่รอมาพี่รอมาดาเลโอเปลี่ยนพี่รอดีโลเลงုံไล่มาหอบพี่งုံมีไว้ส่วนเป็นเลติชะโทไล่โอเคอ่ะส่วนดีอ่ะนี่ดาวชอบดูโลฉุบไล่ฉุบพี่รอมาเปลี่ยนหาไล่ได้เฉยๆยังตัวอ่ะดีที่อ่ะฉุบสาก็ดีบักก็ดีซิดก็หัวเพิ่มแท้ๆก็วนว้าอ่ะဖြစ်တယ်တော့ไม่มีอ่ะတော့หอบพี่เนาะอ่ะส่วนไอ้โลฉุบเลยยาได้อ่ะส่วนไอ้โลเล
ฟนอันนี้ถูไล่มั้ยဒီဘက်ကိုလည်းအဲ့လိုလေးထိုးလိုက်တဲ့နဲ့တဲ့နဲ့ကပ်မယ်ကပ်ပြီးတော့ဒီလိုလေးရှင်းဆုံးထဲတဲ့ကိုဒီလိုလေးထည့်လိုက်เนาะဒီလိုထည့်လိုက်ထည့်ပြီးတော့ဒီလိုထိုးလိုက်မယ်ပြန်ပြီးရင်တောက်လျှောက်ထူထူလိုက်ပြီးတော့ထိုးလိုက်မယ်เนาะခုဒီမှာထိုးပြီးွားပြီထိုးပြီးွားဆိုရင်ဒီကနေပြီးတော့တောက်လျှောက်ချုပ်လိုက်မယ်သူ့ကိုလည်းဒီကနေပြီးတော့တောက်လျှောက်ချုပ်လိုက်မယ်ဟုတ်ပြီเนาะမထုတ်ပြတော့ဘူးဒီလိုလေးပဲတောက်လျှောက်ချုပ်လိုက်တော့မယ်เนาะဒီမှာခုချုပ်လိုက်ပြီးဓာတ်ဆက်လည်းလိုက်လိုက်ပြီနော်ပြီးွားရရှင်ဒီမှာအတဲဘက်ကိုလှန်လိုက်မယ်လှန်လိုက်တော့ဒီမှာတို့လားဒီဥစ္စာလေးကမြင်ရတာမသိဘူးဒီခုစစ်စစ်တော့ဒီမှာဥစ္စာလေးကဒီဘက်ကိုအုပ်သွားပြီဒီချုပ်ဒီကချုပ်စာလေးကဒီလိုလေးအုပ်သွားပြီဆိုတော့ဒီမှာမမြင်ရတော့ဒီလိုလေးဖြစ်သွားပြီနော်ဒီဘက်ကလည်းအတိုင်းပဲသူ့အတဲဘက်ကိုဒီလိုလေးလှန်လိုက်နော်လှန်မှုရဒီမှာတို့လားဒီလိုလေးဖြစ်သွားပြီနော်ဒီချုပ်စာကြီးကမမြင်ရတော့နောက်မဆိုဒီနားမှာချုပ်စာကြီးထောင်းထောင်းဖြစ်နေလိမ့်မယ်ခုမမြင်ရတော့ဘူးအဲဆိုရင်ဒီလိုဖြစ်သွားပြီဆိုတော့သူ့ကိုစစ်လေးကိုပိတ်လိုက်မယ်ပိတ်ပြီးသွားပြီဆိုရင်မိဘူးလေးဖိလိုက်ပါမယ်နော်မလိုတဲ့ချီမွေးတွေကိုဖျက်ပါဒီမှာခုဒီမှာနောက်ချမ်းလေးရသွားပြီပြီးတော့ဒီမှာရှေ့ချမ်းလေးလည်းရသွားပြီဟုတ်ပြီနော်ရှေ့ချမ်းနောက်ချမ်းလေးကိုအခုဘယ်လိုလုပ်မလို့ဆိုတော့လက်ကိုဒီလက်ကိုအရင်ဆုံးလုပ်မယ်ပြီးတော့မှအဲ့လက်လေးနဲ့ဒီရှေ့ကျန်းနောက်ချမ်းလေးနဲ့ကိုတွဲမယ်เนาะပခုံးပြောက်ဆိုတော့သူကရှေ့ကျန်းနောက်ချမ်းပခုံးကတွဲစရာမလိုတော့ဘူးမလိုဘဲနဲ့ဒီလက်လေးနဲ့ပဲအရင်ဆုံးဆက်ကဲအဲ့ဒါဆိုရင်သူ့ကိုအောက်အနားကိုနှစ်စိမ့်တစ်ခါခောက်မယ်ဟုတ်ပြီเนาะပြီးသွားပြီဆိုရင်နှစ်ဖက်လုံးနှစ်စိမ့်တစ်ခါခောက်မယ်ပြီးသွားပြီဆိုရင်လက်ဝအတိုင်းကိုကိုယ့်ရဲ့လက်ဝအတိုင်းကိုနှစ်လက်မှနှုတ်မယ်နှစ်လက်မှနှုတ်ပြီးသွားပြီဆိုရင်တရေချိုးဖြတ်မယ်เนาะကိုက30ရှင်းရင်8 30ရှင်းရင်8လက်မှနှုတ်မယ်เนาะ30ရှင်းရင်8လက်မှနှုတ်မယ်အဲတကယ်လို့ကိုကဟိုတိတ်ဟိုချောင်းချောင်းလေးပဲလို့ခြင်းနေဆိုရင်တော့လေတစ်လက်မှလောက်ပဲနှုတ်ခြင်းနှုတ်ဒါမှမဟုတ်10လက်မှဆိုရင်10လက်မှပဲဖြတ်ခြင်းနဲ့ဖြတ်ပေါ့เนาะကိုစင်စလိုလုပ်လို့ရတယ်2လက်မှလောက်နှုတ်တယ်ဆိုရင်တော့အနီတော့ပဲဟုတ်ပြီအဲ့ဒါဆိုရင်သူ့ကို2စိမ့်တစ်ခါခောက်မယ်ကဲအခုဒီမှာအောင်နာ2စိမ့်တစ်ခါခောက်လိုက်တယ်သူ့ကိုလည်းဒီမှာအောင်နာ2စိမ့်တစ်ခါခောက်လိုက်တယ်အောင်နာနှစိမ့်နှစ်ခါခောက်ပြီးသွားပြီဆိုရင်အခုမလုံးလုံးဆိုတော့ဒီမှာတရေချိုးကိုလက်လက်မှအခုဆက်လက်မှလောဝဆက်လက်မှဖြစ်တဲ့အတွက်ရှစ်လက်မှဖြစ်လိုက်တယ်เนาะဟိုအရင်တည့်ရင်တော့ကိုးလက်မှဖြစ်လိုက်ပေါ့เนาะဟိုဟာနည်းနည်းပြော့ရင်တော့ရှစ်လက်မှလောက်ဖြစ်လိုက်เนาะအခုဒီမှာရှစ်လက်မှဖြစ်လိုက်တယ်ဖြတ်ပြီးသွားပြီဆိုရင်သူနဲ့ဒီမှာနားကိုထိပြီးတော့ဒီလိုခြေတာနဲ့ဒီလိုဆွဲပြီးတော့ချုပ်မယ်เนาะဒီမှာခုစပြီးတော့ချုပ်မယ်ဒီတရေချိုးကိုဟိုဘက်ထိတ်ထိဆွဲထားလိုက်နော်ဆွဲပြီးွားရင်ဒီလိုလေးနောက်မဆိုအဆွဲမမှန်ပါဆိုလို့ဒီထိတ်လေးနဲ့ဒီလိုလေးဆွဲထားလိုက်တယ်နော်တေးကြွားလေးဒီတေးကြွားနည်းနည်းကြီးနေတလားနမောင်းတေးကြီးနမောင်းတေးကြီးနည်းနည်းသေးတာဒီထက်နည်းနည်းသေးတာနဲ့ချောင်းဝင်ပို့ပြီးဆင်ပြီးရေနော်ဒါလေးနည်းနည်းကြီးနေဟိုရှာလို့ရပြီအဲ့ဒါဆိုရင်ဒီမှာခုအောက်အနားလေးကိုဒီလိုလေးလှုပ်ပြီးွားပြီနောက်တစ်ချမ်းနောက်တစ်ချမ်းအောင်လဲလို့လေးပဲလှုပ်မယ်နော်ဒီမှာခုနှစ်ချမ်းလုံးရပါပြီခုဒီမှာရှေ့တိုင်းလက်ကိုရှေ့ချမ်းလက်ကိုရှေ့ချမ်းချောင်းအရင်တွဲမယ်အတန်းနဲ့တန်းနဲ့ကပ်ပြီးတော့တွဲမယ်နော်မှတုတ်မယ်เนาะဆုံးတဲ့နေရာမှာတုတ်လိုက်မယ်ဒီမှာအခုရှေ့ချမ်းနဲ့တွဲပွားပြီဆိုတော့လက်တစ်ဖက်ကိုနောက်ချမ်းနဲ့ဒါလေးကိုတွဲမယ်เนาะနောက်ချမ်းအတဲ့နဲ့သူ့အတဲ့နဲ့ကိုကပ်ပြီးတော့ချုပ်မယ်အဲဆိုရင်အရင်ဆုံးဒါလေးကိုအရင်ညှိလိုက်မယ်เนาะဒီအောက်အမိထားလေးကိုเนาะအရင်ညှိလိုက်မယ်ဒီအနေနဲ့ထိုးထားမယ်ထိုးထားလိုက်เนาะအရင်ညှိမယ်သူ့ကိုအရင်ညှိပြီးွားပြီဆိုရင်ဒီမှာချုပ်မယ်ဟုတ်ပြီနော်ဒီစိတ်မှာခုချုပ်ပြီးပါပြီအဲဒါဆိုရင်
เทปกูแล้วเนี่ยเชียงใหญ่ที่มาโรลี่พี่ตัวไอ้ที่เนี่ยแต่ยี่จูดอมเนาะโรลี่พี่ตัวไอ้อาฟน่าจะพากูเลยโรลี่ไปชมไหมเทเน่เทเน่โอเคไหมที่ป้อนนี่ทราบอยู่ชมกันเลยค่ะส่วนที่รู้ป้อนนี่ทราบอยู่ชมกันเลยค่ะส่วนที่เอาอนาคตยังจะหนีไหลไหมเนาะเอาอนาคตยังจะหนีไปรอมาเอาอนาคตหนีไปสุดรอมาตู่ชมไหมเนาะดีใจอ่าส่วนน้ำแช่ที่น้ำแช่ตาชีจะส่วนน้ำแช่เตยน้ำแช่เตยตัวเตยโอ้กับแม่กับพี่อ๋อโชว์มาเนาะอาส่วนปีต่อไปว่าส่วนตู้ท่าจะไหลไหมเนาะอาส่วนจะมาจีทีโรเล่ที่ต่ออีกเนาะท่าจะดมไหลอะไรมาจีโรเล่ที่ต่อไปเจ็บหัวเจ็บกูแค่ไม่ส่วนนี้ทีโรเล่ที่ต่อเนาะเรามาทีเอปอ่ทีหายอยู่แต่ยังจะไม่ดมอ่ะเนาะอาส่วนตู้ปั๊บไปเลยท่าจะไหลไหมเนาะทีโรเล่แล้วทีไหลตัวโรเล่โรเล่ท้าวเฉาทีทีทีเอาไหวจีอยู่ปะอาจจะไหลแล้วเนาะมาคู่ด้าจะไหลไหลอยู่ตัวไปเนาะอาจจะไหลอยู่ตัวไปสุดแล้วทีคู่ตาเลี้ยวเข้าไปหรอพี่วีหรอดูเลยเข้าไปเนาะพี่วีหรอชมไหมรักการนี้วีหรอสาวีหรอดูชมไหมที่แบบทีบ่เนาะแบบทีโอพี่วีหรอชมไหมนับพันแล้วเนาะมาคู่ที่อันนี้วีหรอเลเซ่ต้องใจเราบ่เนาะว่าเนี่ยจะเนาะเข้ากันนิดนึงก็ครับเนาะน่าจะยังไงเนี่ยอาส่วนนี้มาคู่ตะพะตะพะกูอันลูกชอบลูกพี่ว่าอีสุดเลยนะคุณดูเรื่องที่ตัวอ่ะบ่เนาะตัวนี้น้าลีลงในดาบเนาะอาส่วนเราดูภาพกูเลยอารมณ์ลีไปชมคุณจิมาลงในดาบดูเลยคือตัวเนาะแล้วเรามากูก็ที่หัวเพี้ยมเลยตีจู่เพี้ยได้เฉียงใหญ่เลยที่ท้าเพี้ยได้อันนี้ท้ากะตรงเว่ยเข้าไปเนาะเชี่ยเจ้าตรงเว่ยชายเราเพิ่มเราเช่าตรงเว่ยชายส่วนที่เชี่ยต้องเวชาเลยเท่ากับต้องเวชาเลยสุดคนนั้นละมาคนนั้นละมาชื่อสุดตู้กูเราเพี้ยมร้องสุดตีจูเนเน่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 ลูกเนเน่ส่วนเล่เล่เกว่าเราเพี้ยมเน่เน่เย่ยลูกเนเน่ส่วนงาเราเพี้ยมเอาดีเนาะเราเวเพี้ยมเออไอ้ถ้าเราปูยอมมาเพี้ยมเนี่ยว่าแล้วพ่อเลยยังพ่อท่าเรามาหกเดือนด้วยเลยยังพ่อท่ามาหกเดือนด้วยว่าดูเลยต้มมาต้มไปเน้นทีเลยไหมเนาะแล้วส่วนคู่อ่ะเราเพี้ยมไรตรงสุดคู่กันเล่เกว่าเพี้ยมไรเด้อเนาะเลี้ยกว่าเลี้ยกว่าเลี้ยกว่าเราเพี้ยเลยอะไรงาเรามาเราเพี้ยเลยอะไรเนาะเราเพี้ยโอ้ปูวิโรเรามาเพี้ยเนี่ยเนาะเราส่วนใหญ่ตู้มาคุซาวิโรต้องไหนไหมเนาะมาคุซาวิโรชมเนาะสัตว์ทะเลเอสเซนี่เนาะไอเอสเซนโอ้และส่งวันเนี่ยบอดีและเนี่ยจ่ายเนี่ยส่งวันเนี่ยไอการนี้ซาวิโรต้องสวยเลยโอ้ตายฉันทำมันนี่สวยไปเนาอาสุนีที่มาคุยยาวไปตัวโตเลยกันเนาะอาสุนีมาพาวเลียที่มาจุดนะ
พาวพาวนี่ผิดตัวเนเน่เยอะเลยส่วนดีโลพาวมาไม่พอบ่เนาะอาจารย์หมู4กล้วยละหูไปเน่ลูกส่วนเนาะ4กล้วยละส่วนนี่รอเว้ยว่าเองเนาะงาละมาละอยู่ไปไล่ป่ะเนาะอะละส่วนเนเน่ปี่เองเนาะงาละมาละอยู่ไปไล่ป่ะอะละส่วนคู่ดีมาละพาวนี่ยังมา2ผัดลงยัดตัวไปเนาะโอเคอะละพี่ตัวไปส่วนบาลงมงสรเพด้วยรอเมเนาะเพด้วยรอเมเพโกตะละมาตะละมาไปมั้ยอนานี่ซาบิโดตะละมาไปมั้ยဆိုရင်တစ်ဖက်ပြီးသွားပြီဆိုတော့နောက်တစ်ဖက်ကိုပိတ်မယ ออ่ะส่วนตัวด่าซ่าได้เลยมั้ยเนาะโอเคทีมากูเบ้ใต้ไปว่ะมั้ยเนาะเบ้ใต้ไปว่ะพี่เบ้โหด่าซ่านี่แหละไล่ไปตัวมั้ยเนาะด่าซ่านี่แหละไล่ไปตัวพี่ตัวพี่ส่วนทีมากูดีหน้ามากูแท้จริงเนี่ยโหว่ากูแท้จริงเนี่ยโหเจตีแท้เนาะเจตีเล่นี่ตัดมั้ยกูหล่าสินนี่เนี่ยหาเล่นี่สินมั้ยสินพี่ว่ะพี่ส่วนเนาะถ้ากูไอ้นี่เล่ี่ยไปตัวพี่เนาะอกုံไปตัวบาพี่เออเสร็จดีเนี่ยกองพี่ทาซะแล้วชุบไล่เสียอะไรบ้างบ่มาไม่รู้เนาะอ่าส่วนไอ้นี่เนี่ยพี่ต่อบาพี่ရှင်อารมณ์อิ่มดีจ้ะบาเลยရှင်ไลฟ์ชุบจีบาเนาะ